རི་ཤ་དག་བརྒྱུད་དེ་གཟིགས་མོ་པ་ལྷན་རྒྱས་ཚང་མ་ལ་ཇུ་ལེ། ཏེ་ནེ་དེ་རིང་ཏེ་ནེ་CIBS་ལྕོག་ལམ་སར་ནེ་ཞུ་ཡིན་ཅང་ཨིན། ཏེ་ནེ་ཀ་ཟུག་ང་ཏང་ཚང་མ་ཐུགས་རྒྱུས་སུ་ནོག་མི་མང་ལ། ཏེ་ནེ་བུད་ཀ་ནེ་ལོ་མང་པོའི་སྔན་ལ་ཏེ་ནེ་CIBS་སི་ནང་ང་ཕྲུ་གུ་གུན་ནི་ཐོག་ནེ་ཏེ་ནེ་མ་དཀའ་ལས་མང་པོ་ཞིག་ཡོད་པིན། སྤེར་ན་ཏེ་ན་ཌོག་ཌོག་སྤེ་ར་གསུམ་ཞིག་ཞུས་སྟངས་ན་ཏེ་ནེ་ཅིག་ཅིག་ང་ཏང་སར་ཊི་ཕི་ཀེཊ་གུན་10པ 12པ་སིལ་ཁན་ནི་སར་ཊི་ཕི་ཀེཊ་གུན་རེ་ཀོག་ནའིས་ཡོང་ང་མི་རུག་ཞུ་ཁན། ཏེ་ནེ་ཡང་ཅིག་ཅིག་ང་ཏང་ཨི་ཀ་རེ་ཀྲུཊ་མེནཊ་ལས་སྣེ་ཐོག་ཨི་ཀ་དཀའ་ལས་མང་པོ་ཞིག་འདུག་ཞུ་ཁན། ཏེ་ཙོགས་སྤེ་ར་མང་པོ་ཡོད་པིན། ཡང་དུས་ནང་ཉམ་པོ་ཨི་བོ་འུ་སྐྱོང་ངོ་ལ་ཞུས་པ་ཨི་བ་སེལ་ཐབས་ཅོས་ཏེ་ཡང་འགྲིག་སྟེ་ཨིན་ཞུ་ཁན་ཅང་ཡོད་པིན། ཡང་དེ་རིང་ངི་དུས་པེ་ཀ་ཏེ་ནེ་ཨོག་ཊོ་བར་རི་ཚེས་16་ཨིན་ནོག་དེ་རིང་། ཏེ་ནེ་དེ་རིང་ངི་ཐོག་པེ་ཀ་ང་ཞ་ཚོར་ཅེས་ལ་ཏེ་ནེ་CIBS་ན་ད་རུང་ཏེ་ནེ་ཕྲུ་གུ་མང་པོ་ཞིག་ཡ་ཏེ་ནེ་ཀ་10པ 12པ་སིལ་ལ་ཏེ་གུན་ནི་སར་ཊི་ཕི་ཀེཊ་གུན་རེ་ཀོག་ནའིས་མེད་ཅེས་ནང་ཏེ་ནེ་ལས་སྣ་ནི་རྐང་ཟེར་ནེ་དཀའ་ལས་མང་པོ་ཞིག་ཡོང་ཁན་ནི་རྒྱུས་ཆ་རུག། ཡང་གཉིས་པ་ཏེ་ནེ་རེ་ཀྲུཊ་མེནཊ་ནི་ཐོག་པེ་ཀ་ཆ་ན་ང་ཏང་ཨི་CIBS་ལ་པོསཊ་ཀ་ཟུག་ཞིག་བིང་ངད། ཏེ་བས་ན་ཏེ་ནེ་ST་13 པོའིནཊ་རོ་སི་ཊར་རི་ཁ་ཐོག་པེ་ཀ་སོང་པ་ཏེ་ནེ་ST་རི་ཛར་ཝེ་ཤན་མེད་ཅེས་པེ་བཞག་སྟེ་ཏེ་ནེ་ལ་དྭགས་སི་ན་ཡོད་ཁན་ནི་ST་རི་ཛར་ཝེ་ཤན་ཡོད་ཁན་ནི་ཀ་ལས་སྣ་རྐང་གོ་རྐང་ཅེས་ཅན་ནི་མང་པོ་ཞིག་ཡ་ཏེ་ནེ་ཏེ་བོ་རྐང་ཉན་ན་མི་རུག་ཞུ་ཁན་ཅང་མང་པོ་དཀའ་ལས་རིག་འདུག། ཡང་དེ་རིང་ང་ཞ་ཨི་ཀ་ཡོད་ཁན་ནི་ཏེ་ནེ་ཕྲུ་གུ་རིག་ནང་སློབ་ཕྲུག་རིག་ཡང་པོ་སྤེ་ར་བཏངས་པ་ཏེ་ནེ་ཁོང་ཞུ་ཅེས་ལ་ཏེ་ནེ་CIBS་ན་ཨིན་ན་ཅ་ལག་གཉིས་མན་པ་ཏེ་ནེ་ཡང་དཀའ་ལས་མང་པོ་ཞིག་ཡོད་ཞུ་རུག། ཀ་བས་ན་ཅིག་ཅིག་ཁོང་ལ་ཏེ་ནེ་ཀ་ཟུག་ང་ཏང་CIBS་སི་ཕྱོགས་ནེ་ཨེ་ཇུ་ཀེ་ཤ་ནལ་ཊུར་ཞིག་ཁྱེར་རད་པིན། ཏེ་ཨེ་ཇུ་ཀེ་ཤ་ནལ་ཊུར་བོའང་ཏེ་ནེ་ཞག་མ་45་ནེ་བཅད་དེ་ཞག་མ་10་ཅོས་ཏོག་ཏེ་ནེ་ལའི་བྲེ་རི་ཕན་ཌས་གུན་ཉུང་སོང་ཞུ་ཁན་བོ། ཏེ་ནེ་ཡང་ཏེ་ན་ནང་འབྲེལ་ཏེ་ཏེ་ནེ་ཉེ་ཐུབ་རང་ཏེ་ནེ་CIBS་སི་དཔོན་པོ་རང་ཉམ་པོ་ཏེ་ནེ་ཨོ་ཌི་ཡོ་ཝའི་རལ་ཅིག་ལིག་ཆ་ཁན་ནི་སྤེ་ར་བཞེངས་འདུག། ཀ་ཨོ་ཌི་ཡོ་ཝའི་རལ་ལི་ནང་ང་ཏེ་ནེ་སྤེ་ར་མ་རྩོག་པོ་མང་པོ་ཞུས་པིན་ཟེར་འདུག། ཏེ་ནེ་ཏེ་ཐོག་པེ་ཀ་ང་ཞའི་VC་ཡ་ཏིས་པིན། ཏེ་ནེ་ཉམ་པོ་ཏེ་ནེ་ཨི་ཨོ་ཌི་ཡོ་ནང་ཏེ་ནེ་ཀ་ཟུག་ཞིག་རེ་ཀྲུཊ་མེནཊ་ནང་ཀོ་ST་རི་ཛར་ཝེ་ཤན་མེད། ཏེ་བས་ནང་འབྲེལ་ལ་ཡོད་ཁན་ནི་སྤེ་ར་མང་པོ་འདུག། ཏེ་ནེ་ཨི་དཀའ་ལས་ཚང་མ་དེ་རིང་ང་ཞའི་ཕྲུ་གུ་གུན་ནང་ཏེ་ནེ་VC་ཡ་ཏིས་པ་ཏེ་ནེ་ཁོང་ཨི་ཟུག་ཞུ་བ་མཛད་ད་རག། हमारा हक मांगते हैं। हम हमारा हक मांगते हैं। Thop gosin. Thop gosin le, thop gosin. Thop gosin le, thop gosin. Thop gosin le, thop gosin. होश में आओ, होश में आओ। होश में आओ, होश में आओ। होश में आओ, होश में आओ। हम हमारा हक मांगते हैं। ཏེ་ནེ་CIBS་སི་སློབ་ཕྲུག་ཚང་མ་དེ་རིང་ཀ་མང་པོ་འཛོམས་ཏེ་འདུག་ག་ལ་ལེ། ཡང་བུད་ཀ་ནེ་ལོ་ནེ་ན་ཉེ་ཞ་CIBS་ནང་ཁོ་ག་ཏེ་ནེ་སར་ཊི་ཕི་ཀེཊ་ནང་ཐོག་ཏེ་ཡ་རེ་ཀྲུཊ་མེནཊ་ནང་འབྲེལ་ཏེ་མ་དཀའ་ལས་མང་པོ་ཡོད་པིན། ཨིན་ནའང་དུས་ནང་ཉམ་པོ་ཏེ་བོ་སེལ་ཏེ་ཨིན་ཞུ་ཁན་ཅིག་ཡོད་པིན་ན་ལེ། དག་ས་དུས་སེ་ཀ་ཏེ་ནེ་ཡང་གོ་མ་ནེ་ཉེ་ཞ་སར་ཊི་ཕི་ཀེཊ་ཨིན་འགྲོ་ཡ་རེ་ཀྲུཊ་མེནཊ་འགྲོ་ཏེ་བས་ན་CIBS་ན་དཀའ་ལས་མ་མང་པོ་ཞིག་ཡོད་ཞུ་རུག་ཀ་ཞིག་མོལ་ཨིན་ལེ། དང་པོ་ད་ཏེ་ནེ་ངའི་CIBS་ས་ཁེ་ཏེ་ནང་ཨི་ཤུ་བོ་སར་ཊི་ཕི་ཀེཊ་ཅིག་པོ་མན་རེ་ཀྲུཊ་མེནཊ་ཅིག་པོ་མན་ཡང་ཨི་ཤུ་མང་པོ་ཞིག་ཡོད་ཡ་ལེ། ཀ་བོ་ང་ཏང་ངའི་ཨེཌ་མི་ནིས་ཊ੍ރེ་ཤན་ནང་འབྲེལ་ཏེ་ངའི་མང་པོ་ཞིག་སྤེ་ར་སོང་ཨིན་ན་ངའི་ཨིད་ཚིམ་པའི་རི་ཛལ་ཅིག་མ་ཐོབ་ཡ་ལེ། ཏེ་ནེ་དག་ས་ཨི་སར་ཊི་ཕི་ཀེཊ་ནང་འབྲེལ་ཏེ་ཡང་ཀ་བོ་ཁེ་ཏེ་ན་ང་ཏང་སྔན་ལ་ང་ཏང་2019་ནི་ནང་ཀ་ཨི་ཀ་ཕྲུ་གུ་ནེ་དྷར་ན་བཏང་སྟེ་ང་ཏང་ཨི་ཟུག་ཞིག་སོང་སྟེ་ཡོད་པིན། ཨིན་ནའང་ང་ཏང་ཏེ་སྟིང་ནེ་VC་སྐྱོད་ཏེ་ནེ་ཁོ་ནེ་རེ་བ་ཞུ་ནང་ད་ཁོ་ནེ་ཀ་ཡིད་ཆེས་སེ་བཞག་སྟེ་ང་ཏང་ཏེ་ཨི་ཟུག་གུན་འགྲུལ་ཨིན་ཡོད་ཀ་ནེ་རེ་བ་བོ་ཡོད་པིན་ཧ་ལ་ལེ། ཨིན་ནའང་ཏེ་ནེ་ན་ནིང་ཨིན་འགྲོ་ང་ཏང་ལོ་གཉིས་སི་སྔན་ལ་ང་ཏང་ཨི་ཤུ་རིག་བིངས་ཏེ་གུན་ནེ་ཕི་ང་ཡ་བདེ་དོན་ཚོགས་པ་སྔན་མའི་ལོ་གུན་ནང་ང་ཏང་ཨེབ་ལི་ཀེ་ཤན་བཏང་ཅེས་ཨིན་འགྲོ་ཏེ་གུན་མང་པོ་ཞིག་མཛད་དེ་ཨིན་པིན་ཡ་ལེ། ཨིན་ནའང་ཏེ་ནེ་ད་ལོའང་ཏེ་ནེ་ད་རུང་ང་ཏི་ཕྲུ་གུ་ནེ་ནང་ཀ་དཀའ་ལས་མང་པོ་ཞིག་འཕྲད་དེ་ཡ་ལེ། ཏེ་བོ་ཞུས་བཏང་ན་ཏེ་ནེ་ང་ཏང་མདང་དགུན་ལ་པོསཊ་ཨོ་ཕིས་སི་ཏེ་བོ་ནང་འབྲེལ་ཏེ་ང་ཏང་CIBS་ཕྲུ་གུ་ཏེ་ནང་ཀ་ཟུག་རྐང་མ་ཉན་ན་ཨིན་པིན་ཧ་ལ་ལེ། ཨོ་ལེ། ཇོབ་ནང་འབྲེལ་ཏེ་ཏེ་ན་ཙོ་ཏེ་ནེ་ཇམ་མུ་ཡུ་ནི་ཝར་སི་ཊི་ནང་ཕྲུ་གུ་ཁོང་ཁ་ཅིག་ཨེཌ་མི་ཤན་ནེ་ན་སོང་སྟེ་ཏེ་ཁ་ནེ་ཡང་ཨི་སར་ཊི་ཕི་ཀེཊ་ནང་འབྲེལ་ཏེ་ཡང་ཀོ་སི་ཅན་ཡོངས་ཏོག་ཡ་ལེ། ཏེ་ན་ཙོ་ཏེ་ནེ་ཐ་ན་པཱས་པོརཊ་ཅོ་ཆ་ཟ་ནང་ཏེ་ནེ་10th་མརཀས་ཀཱཌ་པོ་ཡང་ང་ཏང་རེ་ཀོག་ནའིས་མི་རུག་ཟེར་ར་ཙོགས་སེ་ཨི་ཟུག་མང་པོ་ཞིག་ལེབས་ཡ་ལེ། ད་ཏེ་བོ་ཁེ་ཏེ་ནང་ཏེ་ནེ་ངའི་ཀ་ཨེཌ་མི་ནིས་ཊ੍ރེ་ཤན་ནང་ཞུའང་ཞུས་པིན། ཏེ་ནེ་ཁོ་རང་གུན་ནེ་ཐོག་ནེ་ལན་ཅིག་སལ་ཅེས་སལ་ལེ་ཨིན་ནའང་ཨིད་ཚིམ་པོ་ཞིག་མ་ནེ་མ་བཏང་སེ་ཡ་ལེ། ཏེ་ནེ་དག་ས་སར་ཊི་ཕི་ཀེཊ་པོ་ཁེ་ཏེ་ནང་ང་ཏང་སམ་པུར་ནན་སཾསྐྲྀཏ་ཡུ་ནི་ཝར་སི་ཊི་ཉམ་པོ་ཨེ་ཕི་ལི་ཨེ་ཊེཌ་ཨིན་ཞུ་ནོག་ཧ་ལ་ལེ། ཀ་བོ་ཁེ་ཏེ་ནང་ ད་རི་ཀོག་ནའིས་མི་རུག་ཟེར་ན་ད་སམ་པུར་ནན་པོ་ཁོ་རང་རི་ཀོག་ནའིས་འདུག་ཡ་ལེ། ཨིན་ནའང་ང་ཏང་CIBS senior secondary school ཀ་བོ་ཨེ་ཕི་ལི་ཡེ་ཊེཌ་ཨིན་ཞུ་ནོག་པ་ལེ། ཏེའོ་ཁེ་ཏེ་ནང་ད་བོརྜ་ཅིག་ཨིན་མན་པ་སང་ན་ཕྲུ་གུ་ནེ་ཀ་ལཱས་པོ་ཏེ་ཁ་ནེ་བིང་འདུག་ཡ་ལེ། ཏེ་ན་ནང་བཞིན་ཏེ་ནེ་ཡང་ང་ཏང་སར་ཊི་ཕི་ཀེཊ་པོ་ཁེ་ཏེ་ནང་ད་ཅི་ཟེར་ནོག་ལེ། ང་ཏང་སར་ཊི་ཕི་ཀེཊ་པོ་ངའི་ཏེའོ་ཀོས་ཅན་རག་ཡ་ལེ། ང་ཏང་ཨེཌ་མི་ནིས་ཊྲེ་ཤན་ན་ཨི་ཟུག་སམ་པུར་ནན་སཾ་སྐྲྀཏ་ཡུ་ནི་ཝར་སི་ཊི་བོ་ཀ་བོ་ཁེ་ཏེ་ནང་ཁོ་རང་ཡུ་ནི་ཝར་སི་ཊི་ཞིག་ཨིན། ཀ་བོ་ཁེ་ཏེ་ནང་ཀོ་ལེཇ་ནང་ཡུ་ནི་ཝར་སི་ཊི་ཞིག་མ་ནེ་ཨེ་ཕི་ལི་ཡེ་ཊེཌ་ཅོ་མེད་ད་ལ་ལེ། ང་ཏང་སི་ནི་ཡར་སེ་ཀེན་ཌ་རི་སྐུལ་ལ་ཨེ་ཕི་ལི་ཡེ་ཊེཌ་ཅོས་ཏེ་ཏེ་ཙོགས་ཤིག་ཡོག་ག་ང་ཏང་ཅི་ཕི་འདུག་ཨིན་ཟེར་ཁན་བོའི་ཀོས་ཅན་ཅིག། ཏེ་ནེ་ང་ཏང་རང་ཁེ་ཏེ་ནང་བོརྜ་ཅིག་ཨ་ལག་སེ་ཅི་ཕི་ཀྲི་ཡེཊ་ཅོ་ཉན་ཅེས་མ་ནོག་ཟེར་ཁན་ནི་ཀོས་ཅན་བོ་ངའི་ཨེཌ་མི་ནིས་ཊྲེ་ཤན་ན་ཨི་ཟུག་ཅོ་ཨིན་ཡོད་ལེ། ཨི་ཀ་ངས་ཨི་ཟུག་ཨེཌ་ཅོ་ཨིན་དྲག་པ་ཡ་ལེ། དག་སི་སར་ཊི་ཕི་ཀེཊ་ནང་བཞིན་ན་ནིང་ཁེ་ནང་ཡོ་སྐུལ་ལ་ཏེ་ཧ་ལ་ལེ། ཏེ་ང་པྲིན་སི་པལ་ལི་མོལ་ཀྱག་ཏེ་ཙ་ན་ཁེ་ནང་པྲིན་སི་ཙ་ན་རེ་ཇི་སི་ཊྲེ་ཤན་སོང་སེན། ཨེ་ཕི་ལི་ཡེ་ཤན་སོང་སེན། རི་ཀོག་ནའི་ཟེ་ཤན་སོང་སེན་ཟེར་ཁན་བོ་ཡ་ལེ། ཏེའོ་ཁེ་ནང་ཨི་ཀ་ནང་ཞག་ཏེའོ་ཧ་གོ་ཏེའོ་ཁེ་ནང་མ་ཟུན་ཨིན་ཁན་ཙོགས་ཤིག་ཧ་གོ་རུ་ཡ་ལེ། ཁོང་ཅིག་ཀ་ཟུག་ཞིག་ཁོང་བསམ་པའི་ཁུར་ཏེའོ་མོས་པིན་ཏེའོ་མ་ག་ལད་མོལ་ཏེན་ཅི་རུ་ཡ་ལེ། ད་རུང་ཁེ་ནང་དག་ས་ཁོང་མོལ་ཁན་ཙོགས་ཤིག་མོལ་ཁན་ནང་བཞིན་ཏེ་ནེ་ཨི་ཀ་ཁེ་ནང་རྙོག་དྲ་ལངས་ཁན་བོ་དག་ས་ཡོངས་ཏེ་རེད་ཧ་ལ་ལེ། འོ་དུ་ཞུ་ཅན། དག་ས་སློབ་ཕྲུག་ཙམ་ཞིག་ཡོད་དོ་ནོག། 10th 12th ཚོགས་པ་ལ་ཀ་བོ་སར་ཊི་ཕི་ཀེཊ་ ཡོག་ག་ཁེ་ནང་སློབ་ཕྲུག་ཧ་ལམ་500, 400 ཨེ་བོབ་ཧ་ལ་ལེ། 400 to 500 རེ་ཞུ་བ་ཡོད་དེ་ནོག་སོང་ལེ། དག་ས་སི་ལིན་ཇ། འོ་ལེ། རྒན་ལ་ཁེ་ནང་200, ཨེ་པྲོགས་200 ཅིག་ཡོད་དེ་ནོག་ལེ། དག་ས་གཞུང་གི་ང་ཏང་ཨི་སཾསྐྲྀཏ་སམ་པུར་ཡུ་ནི་ཝར་སི་ཊི་ནང་ང་ཏང་ཨེ་ཕི་ལི་ཡེ་ཊེཌ་དང་ཌི་ཨེ་ཕི་ལི་ཡེ་ཊེཌ་ཅོས་སེ་སྟིང་ནེ་ཉེ་ཞ་ཀ་ལཱས་སྐྱོད་པའི་ཉེ་ཞ་ཇུ་ལུས་མང་པོ་ཅོས་པིན། ཏེ་ཡང་ཡང་སྐྱར་ཨེ་ཕི་ལི་ཡེ་ཊེཌ་ཅོས་ཏེ་ན་ཅི་ཡོད་ནོག་འོ་ཏེ་སྐོར་ལ། ཏེ་ཁྱེར་ཏེ་ན་ཨི་ཟུག་ཤིག་ནོག་ལེ། ཀ་བོ་ཁྱེར་ཏེ་ན་2016 ནེ་སང་སྔན་ལ་ཁྱེར་ཏེ་ན་CIBS ཧའི་ཡར་སི་ཊ་ཌི་བོ་ཀ་བོ་ཀོ་ལེཇ་བོ་ཁོ་རང་ཨེ་ཕི་ལི་ཡེ་ཤན་སམ་པུར་ནན་ཉམ་པོ་ཨིན་ནོག་ལེ། སྐུ་ལིང་ན་ཚང་མ། ཇབ་2016 ནེ་ན་ཁྱེར་ཏེ་ན་deemed to be university status བོ་CIBS ལ་ཐོབ་སྐྱག་ལེ། ཏེ་ཐོབ་པ་ཅིག་ཀོ་ལེཇ་བོ་ཁྱེར་ཏེ་ན་ཌིས་ཨེ་ཕི་ལི་ཡེ་ཊེཌ་སོང་སྟེ་ནོག་སམ་པུར་ནན་སཾསྐྲྀཏ་ཡུ་ནི་ཝར་སི་ཊི་ཉམ་པོ་ལེ། སྐུ་ལིང་བོ་ཀ་ང་ཏང་ཁྱེར་ཏེ་ན་ཨེ་ཕི་ལི་ཡེ་ཊེཌ་སམ་པུར་ནན་ཉམ་པོ་ཨི་ཟུག་ཅོས་ཏེ་ཨིན་ནོག་ལེ། ད་སྤྱིར་བཏང་སམ་པུར་ནན་ནི་ཨི་ཟུག་པོ་ཀ་ཟུག་ཞིག་ཨིན་ཅེ་འདུག་ཟེར་ན་སམ་པུར་ནན་སཾསྐྲྀཏ་ཡུ་ནི་ཝར་སི་ཊི་བོ་ཁྱེར་ཏེ་ན་ཁོ་རང་ཨོ་ཕི་ཤལ་བོརྜ་ཅིག་ཡོད་ཐིག་མི་འདུག། ཨིན་ནའང་ཁོའི་ཁྱེར་ཏེ་ན་རི་ཀོག་ནའིས་ཀ་བོ་ཨེ་ཕི་ལི་ཡེ་ཤན་བཏང་ང་ཅེ་འདུག་ཡ་ལེ། ཀ་བོ་ཁྱེར་ཏེ་ན་སམ་པུར་ནན་སཾསྐྲྀཏ་ཡུ་ནི་ཝར་སི་ཊི་ཁོ་རང་ཕུལ་ཕི་ལེཇ་ཡུ་ནི་ཝར་སི་ཊི་ཞིག་ཨིན་ཅེ་འདུག། ཀ་བོ་UGC ནོརམ་ནང་བཞིན་ལྟས་ཏེ་ཁྱེར་ན་ཁོ་ཁྱེར་ཏེ་ན་ཨེ་ཕི་ལི་ཡེ་ཤན་བཏང་ཅེས་སི་ཏེ་ཨོ་ཐོ་རི་ཊི་བོ་ཡོད་ཐིག་འདུག་ཡ་ལེ། འོ་ཏེ་ཡོད་པ་སང་ཏེ་ནེ་ཁོང་ཁྱེར་ཏེ་ན་དག་ས་ང་ཡ་CIBS ལ་CIBS ཧའི་སེ་ཀེན་ཌ་རི་བོ་ཁྱེར་ཏེ་ན་སམ་པུར་ནན་ཉམ་པོ་ཨེ་ཕི་ལི་ཡེ་ཤན་ཨིན་ནོག། ད་ང་ཞེ་དཀའ་ངལ་ཕྲད་ཅེས་པོ་ཀ་ཟུག་ཞིག་ཨིན་ནོག་ཟེར་ན་སྤྱིར་བཏང་སམ་པུར་ནན་སཾསྐྲྀཏ་ཡུ་ནི་ཝར་སི་ཊི་ཨེ་ཕི་ལི་ཡེ་ཤན་ཨིན་ན་ཁྱེར་ཏེ་ན་སྟོང་ཕྲག་མང་པོ་འདུག་ཡ་ལེ། མང་པོ་འདུག། སྟོང་ཕྲག་ཀ་ང་ཏི་རྒྱ་གར་ལ་ནི་དང་ཏེ་ནེ་ཨིན་ཊར་ནེ་ཤ་ནལ་ལ་ནི་ཀ་མ་མང་པོ་འདུག་ཡ་ལེ་ཨེ་ཕི་ལི་ཡེ་ཤན། ད་གལ་ཏེ་ཨི་བོརྜ་ཨི་ཨི་ཤུ་བོ་བདེན་པའི་ཨིན་ན་ད་སམ་པུར་ནན་བ་ཀི་ཨིན་ཌི་ཡ་ཡང་ཇ་ག་རི་ཡ་ང་ཏི་སམ་པུར་ནན་ནི་ཨེ་ཕི་ལི་ཡེ་ཤན་ནི་སྐུལ་ཡོད་ཀྱག། ཏེ་བོ་ནང་དཀའ་ངལ་ཕྲད་དགོས་པ་ཧ་ལེ། ཏེ་བོ་ནང་ང་ཞ་ཁྱེར་ཏེ་ན་དཀའ་ངལ་མ་ཕྲད་ཁན་ཙོགས་ཤིག་ང་ཞ་མཐོང་འདུག་ཡ་ལེ། ཀ་བོ་དམིགས་བསལ་ལེ་ང་ཞ་CIBS པ་ཨིན་ན་དཀའ་ངལ་ཕྲད་དགོས་ཤེས་ཤིག་ཅི་ནོག། ཏེ་ང་ཞའི་ཀོ་ཤན་ཨིན་ཡ་ལེ། ང་ཞ་CIBS པ་ན་ཨི་ཤུ་མང་པོ་རེ་ཡོངས་ཏེ་ནོག་ཧ་ལེ། ཀ་བོ་དང་ཞིག་ང་ཞའི་ཉེ་ཐུབ་ཅིག་ཕྲུ་གུ་ཞིག་ཡ་ཁྱེར་ཏེ་ན་ཇམ་མུ་ཡང་ཨི་ཌིག་རི་སར་ཊི་ཕི་ཀེཊ་ནུ་མ་འགྲིག་ཡ་ཡང་ཨི་ཀ་ཨེབ་ལི་ཀེ་ཤན་ཅིག་ལེབ་སྟེ་ཡོད་ཡ་ལེ་ང་ཞ། ཏེ་འོ་ཟོ་ཨི་ཤུ་མ་མང་པོ་རིག་སོང་ཡ་ལེ། ད་གལ་ཏེ་བདེན་པའི་ཨི་བོརྜ་པི་ན་སམ་པུར་ནན་ནི་བོརྜ་པི་ན་ཨི་ཤུ་ཆེན་མོ་ཡོད་ན་ཏེ་ཚང་མའང་དཀའ་ངལ་ཕྲད་དགོས་པ་ཡ་ལེ། ཏེ་བོ་ན་ང་ཞ་མ་ཕྲད་ཁན་ཙོགས་ཤིག་སྤེ་ཤལ་ལི་མཚན་ཉིད་པ་དཀའ་ངལ་ཕྲད་ཅེས་ཙོགས་ཤིག་ང་ཞ་མཐོང་འདུག་ཡ་ལེ། ཏེ་བོ་ན་ཅིག་ཏེ་ནེ་སམ་པུར་ནན་སཾསྐྲྀཏ་ཡུ་ནི་ཝར་སི་ཊི་ཏེ་ནེ་ཝེབ་སའིཊ་ཀ་ཅིག་ལྟ་ཅིག་ཡ་ལེ། ཁོ་ན་ཁྱེར་ཏེ་ན་ཨེ་ཕི་ལི་ཡེ་ཤན་ཀོ་ལེཇ་ཞིག་ལིསྚ་ཞིག་ཡོང་འདུག་ཡ་ལེ། ཨེ་ཕི་ལི་ཡེ་ཤན་ཀོ་ལེཇ་ཞིག་ན་ཁྱེར་ཏེ་ན་ཏེ་ན་ཨོབ་ཤན་ཡོང་འདུག། སི་ཊེཊ་ན་ཌིས་ཊྲིཀ་ཨོབ་ཤན་ཞིག་ཡ་ལེ། སི་ཊེཊ་པི་ན་ཁྱེར་ཏེ་ན་ཨོབ་ཤན་བོ་ཁྱེར་ཏེ་ན་ཏེ་ན་UP སི་ཊེཊ་བོ་ཁོ་རང་ན་ཨན་ཡ་ར་ཇི་ཟེར་ཏེ་ཨོབ་ཤན་འདུག་ཡ་ལེ། ཡང་སི་ཊེཊ་ཨ་དར་སི་ཊེཊ་བཏང་ཅེས་ཡ་ལེ། བཊ་ཌིས་ཊྲིཀ་པི་ན་ལྟ་ཟེར་ཁྱེར་ན་CIBS ཏེ་ན་ཤ་ར་ལ་ལེ་ཌིས་ཊྲིཀ་པར་མེན་ཤན་འདུག་མི་འདུག་ལེ། ཏེ་ན་ཨིན་ན་སམ་པུར་ནན་ཁོ་རི་ཝེབ་སའིཊ་གི་ན་ཡ་ལེ། མདོར་བསྡུ་ན་ཏེ་ཟུག་ཤེས་ནོག་གི་སམ་པུར་ནན་སཾསྐྲྀཏ་ཡུ་ནི་ཝར་སི་ཊི་ཁྱེར་ཏེ་ན་ཨེ་ཕི་ལི་ཡེ་ཤན་ལིསྚ་ཨིན་ན་CIBS མེད་ཁན་ཙོགས་ཤིག་ང་ཞའི་ནོ་ལེཇ་ཨིན་ན་ཏེ་ཟུག་ཤིག་མཐོང་འདུག་ཡ་ལེ། ཏེ་ན་ སར་ཊི་ཕི་ཀེཊ་ཧ་ལ་ལེ་ཡང་སར་ཊི་ཕི་ཀེཊ་མན་པ་ཉེ་ཐུབ་རང་ཏེ་ནེ་རི་ཀྲུཊ་མེནཊ་ནི་གང་ཀུ་ཅོ་མང་པོ་བིང་ང་ལ་རོ་སི་ཊར་རེ་སུ་ཨི་ཀ་ཏེ་ཐོག་པའི་ཀ་ཀ་ཤིག་མོལ་ལེ། ཏེ་ནེ་ཀ་ཟུག་ངས་ཚང་མ་ཐུགས་རྒྱུས་ཨིན་ནོག་ཡ་ལེ། ང་ཏང་ཏེ་ཇུ་ལའི་21 ན་ཨི་རི་ཀྲུཊ་མེནཊ་ནོ་ཊིས་བོ་བིངས་ཏེ་ཨིན་པིན་ན་ལེ། ཀ་བོའི་ལཱསྚ་ཌེཊ་བོའང་ཏེ་ནེ་31 ཨོ་གསྚ་འདུག་པིན་ཡ་ལེ། ད་ཏེ་བོ་ནང་འབྲེལ་ཏེ་ངའི་བདེ་དོན་ཚོགས་པ་ཨིན་འགྲོ། ཏེ་ནང་ཀ་ཁྱེར་ཏེ་ན་ཨེབ་ལི་ཀེནཊ་ཀང་ཀན་ང་ཏང་ར་སི་ཊུ་ཌེནཊ་མང་པོ་ཞིག་ག་དཀའ་ངལ་འཕྲད་ཁན་གུན་ང་ཡ་ཐུགས་རྒྱུས་སོང་ང་ལ་ལེ། ཏེ་ནེ་ཏེ་ཀ་ཁྱེར་ཏེ་ནང་དག་ས་ཁོ་ནེ་ཨི་རི་ཀྲུཊ་མེནཊ་བི་ཀ་13 པོའིནཊ་རོ་སི་ཊར་ཟེར་ཁན་བོ་ཨིམ་པི་ལི་མེནཊ་ཅོས་ཏེ་ཨིན་ཞུ་རུ་ག་ལ་ལེ། ཀ་བོའི་ནང་ཀོ་ང་ཏང་ST ཡ་7.5 པར་སེན་ཊེཇ་མ་ནེ་རི་ཛར་ཝེ་ཤན་བོ་མེད་དེ་ནོག་ཡ་ལེ། ད་ཏེ་བོ་ཁྱེར་ཏེ་ནང་ང་ཞ་ཀ་ཟུག་ཞིག་མཐོང་འདུག་ཟེར་ན་ཨི་པོསྚ་ཕིངས་ཏེ་ཨི་ཀ་13 པོའིནཊ་རོ་སི་ཊར་བཏང་དགོས་ཤེས་པོ་ཁྱེར་ཏེ་ནང་མིང་ན་ཅོ་ཁན་ཙོགས་ཤིག། ང་ཏང་ར་ལ་དྭགས་སི་ན་ང་ཏང་ལ་དྭགས་པོ་ཁྱེར་ཏེ་ནང་ST ཡོད་ཁན་ཅིག་ཨིན་ནོག་པ་ལ་ལེ། ང་ཏང་ར་ལ་དྭགས་སི་ཕྲུ་གུ་ན་ཇོབ་ཨོ་པོར་ཅུ་ནི་ཊིས་མེད་ཁན་ཙོགས་ཤིག་ལེ། སྤེ་ཅོ་ན་ངའི་ར་མཚན་ཉིད་འདི་ན་སིལ་ཁན་ནི་སློབ་ཕྲུག་ཅིག་ཨིན་ན་ངའི་སབ་ཇེཀ་གུན་ཡང་ཀོ་ལེཇ་ནང་ཡུ་ནི་ཝར་སི་ཊིས་ཏེ་ཙེག་སོ་སོ་ཡོད་ཀྱག་ཡུ་ནིག་ཅིག་ཡོད་ཀྱག་ཧ་ལ་ལེ། ད་ངའི་ཏེ་ཨི་ཟུག་པོའི་ཁ་སིལ་ཏེ་ཏེ་ཁ་ངའི་ཌིག་རི་ནེན་ཏེ་སྟིང་ན་ངའི་ཏེ་ན་ནང་འབྲེལ་ཏེ་ཇོབ་མ་ཐོབ་ན་ཏེ་ནེ་ངའི་སིལ་ཅེས་སི་ད་ཅི་ཟེར་ནོག་ལེ། དོན་དག་མེད་ཁན་ཙོགས་ཤིག་ཡང་མཐོང་འདུག་ཡ་ལེ། ཨི་བོ་ཁེ་ཏེ་ནང་ཉེ་ཞ་ཐུགས་རྒྱུས་ཡོད་འགྲོ། ང་ཏང་ཝོའི་ཤིག་གི་ནང་འབྲེལ་ཡོད་ཁན་བོ་ཨ་ལ་ལེ། ཀ་ཟུག་ཁེ་ཏེ་ནང་ཁོ་ནེ་གསལ་པོ་ཞུས་ཏེ་འདུག་གི་ཝོའི་སི་ནང་ཀོ་ང་ཏང་ཨི་མཚན་ཉིད་སློབ་གྲྭའི་ནང་ཀོ་ཁ་ཐོག་ནེ་བཏང་སྟེ་ཡོག་ཚུགས་པ་བི་ཧ་རི་རྐང་ཨིན་ཟེར་ཁན་བོ། ཏེ་བོ་ནང་ཨི་བོ་རི་ཀྲུཊ་མེནཊ་བོ་ཉིས་ཀ་ཐ་ན་ཟོབ་ཏོ་ཨ་ལེ། ཅི་ཟེར་ན་ཨི་ནང་ཀོ་ཁེ་ཏེ་ནང་རི་ཛར་ཝེ་ཤན་བོ་ OBC ནོག་ཀ་བོ་ནང་ཀོ་བི་ཧ་རི་གུན་ཁོང་བི་ཧར་ནེ་སྐྱོད་ཁན་གུན་ཡོང་ཅེས་སི་ནོག་པ་ལེ། ད་ཏེ་བོ་ཁེ་ཏེ་ནང་ངའི་མིང་ན་ཨི་ཟུག་ཅོ་ཁན་ཙོགས་ཤིག་མཐོང་འདུག་ཡ་ལེ། ཏེ་ཕི་ངའི་ང་ཏང་ལ་དྭགས་ན་ཡོད་ཁན་ནི་ཨི་ཟུག་ང་ཏང་ CEC ཨིན་འགྲོ་ LB LG གུན་ནང་ཐུགས་སྤེན་ཡ་ལེ། ཏེ་ནེ་ཨེཌ་མི་ནིས་ཊྲེ་ཤན་ནང་ཟུག་ཅོས་སྤེན་ལེ། ལེ་ཀིན་ཁོ་ནེ་ཏེ་བོ་ཞུ་རུག་ཨེཌ་མི་ནིས་ཊྲེ་ཤན་ནི་ཀི་ཨི་བོ་རུལས་ཨེནཌ་རེ་གུ་ལེ་ཤན་ནི་ཁི་ལཱཕ་མ་ནི་མན་ཟེར་ཁན་ནི་ཏེ་བོ་ངའི་ཟུག་མཛད་འདུག་ཡ་ལེ། འོ་དེ་ང་ཏང་ཨོ་ཌི་ཡོ་ཝའི་རལ་ཅིག་ཡང་སྤེ་ར་སལ་འདུག་པ་ལ། ཀ་བོ་ཀ་ང་ཅག་ LB ཡ་སོང་སྟེ་ཡང་དྲིས་སྤེན་པ་ཏེ་ནེ་ཁོང་མོལ་འདུག་ཁོང་ཕྱོགས་ནང་ཀེས་ང་ཏང་ཀེས་སི་ཕི་ཡ་ཞུ་བ་ཕུལ་ཏེ་མི་འདུག་ཉེ་ཞ་ཐུགས་རྒྱུས་ཡོད་ད་ཨི་སྐོར་ལ། ངས་ཅི་ཟེར་མེད་ལེ། ཀེས་ངའི་འོ་དེ་ LB ཀ་ཁེ་ང་ཅག་ཐང་གཉིས་མ་གསུམ་མ་བཞི་མ་སོང་མིན་ཡ་ལེ། ཏེ་ LB ང་ཅག་ཞུ་བ་ཕུལ་སྤེན་ཁོང་ཀེས་ཅོས་སུ་མོལ་འདུག་ཡ་ལེ། ཨིན་ནའང་ཐ་ན་ང་ཅག་ཟུག་ཤིག་ཧ་གོ་འཇུག་པའི་མ་ལབ་ཀེས་པོ་ཁེ་ནང་ཁོང་ཀ་དུང་མ་ཆ་ཡོད་ཁན་ཙོགས་ཤིག་ཅི་ཟེར་ན་མདང་ང་ཅག་ཁོང་ཐུགས་སི་ཁོང་ཨི་ཁེ་ནང་ DGP ཡང་པོ་སྤེ་ར་ཡང་ཁོང་སལ་ཏེ། ཏེ་བོ་ཁེ་ནང་གོ་མ་ཁེ་ནང་གོ་མ་ཨི་ཝོའིས་པོ་རི་ཀོཌ་ཅོ་ཁན་བོ་སུ་ནོག་ཏེ་བོ་ཟུམ་སྟེ་མ་ནེ་བ་ཀི་བོ་ཟུམ་པ་ཡང་མ་ནོག་ཟེར་ཁན་ཅིག་ཟེར་འདུག་སོང་ལེ། ཏེ་ནེ་ང་ཅག་བསམ་པ་ཡང་ད་རུང་ཁེ་ནང་ཨི་ཀ་ཀེས་མ་ཆ་ཡོད་ཁན་ཙོགས་ཤིག་མཐོང་འདུག་ཡ་ལེ། ང་ཡི་མ་ཨིན་ན་རི་ཀོ་ཅན་ཨི་བོ་ཀེས་ཇལ་སི་ཇལ་ཆ་གོས། ཨི་བོ་ ཨོ་ཌི་ཡོ་ཏེ་ནེ་སུ་ནང་སུའི་བར་ལ་སོང་སྟེ་ནོག་ང་ཏང་སྤེ་ར་མ་ཏང་ཨིན་ན་བི་ཧར་ཨུ་པར་སེ་ནི་ཅེ་བི་ཧར་རི་བར་དེང་གི་ཟེར་ཁན་ནི་སྤེ་ར་རིག་འདུག། ད་ཏེ་བོ་ལ་ང་ཏང་དེ་ཞག་ངའི་ LB LG མང་པོ་ཐུགས་སྤེན་ན་ལ་ལེ། ཏེ་ཁོ་ནེ་ཏེ་ཁ་ནེ་ཏེ་སྟིང་ན་མདང་ངེ་ཐུབ་ཅིག་ངའི་ཨེཌ་མི་ནིས་ཊྲེ་ཤན་ནེ་ཏེ་བོ་པ་ཏ་སོང་གི་ང་ཏེ་ངའི་ཨེཌ་མི་ནིས་ཊྲེ་ཤན་ནེ་ཕྱོགས་ནེ་ཏེ་ཨ་གེན་སི་ཀམ་པི་ལེན་ཅོས་ཏེ་ནང་དག་ས་ཏེ་ཨོ་ཌི་ཡོ་ནང་ཀོ་སུ་ཐུགས་ཏེ་ཡོད་ཏེ་གུན་སས་པེན་ཅོས་ཏེ་ཟེར་ཁན་ནི་ཟུག་པོ་ནིའུས་པོ་ང་ཅག་པ་ཏ་སོང་ང་ལ་ལེ། ད་ཁོ་ནེ་ཞུ་ཅེས་ས་ཏེ་ནང་ཀོ་མི་གསུམ་ཙོགས་ཤིག་སས་པེན་ཅོས་ཏེ་འདུག་ཡ་ལེ། ང་ཏང་ཨོ་ཌི་ཡོ་ནང་འབྲེལ་ཏེ་ལེ། འོ་ལེ། གསུམ་པོ་སུ་སུ་ནོག་ལེ། གསུམ་པོ་དག་ས་ཅིག་ཅིག་ད་ང་ཏང་ང་ལ་ཨེཌ་མི་ནིས་ཊྲེ་ཤན་ནང་ང་ཏང་ AA ཨེ་ཌི་ཤ་ནལ་ཨེཌ་མི་ནིས་ཊྲེ་ཊིབ་ཨོ་ཕི་སར་ཀའོ་ང་ཏང་ཇུ་ནི་ཡར་པི་རིན་སི་པལ་ཨིན་ཅར་ཇ་ཡང་ཨིན་པིན་ཡ་ལེ། གུ་རུ་ཇ་ཇི་ཟེར་རད་པིན། ཁོང་འདུག་ཡ་ལེ། ཁོང་ན་ངའི་ནང་ཀོ་ཏེ་ཀོས་ཅན་བོ་ཡོད་པིན། ཨི་ཝོའིས་པོ་ངའི་ཚོར་ཅེས་ས་ང་ཏང་སྨོན་ལམ་ཆེན་མོའི་སྐབས་སུ་ཨི་བོ་ཁེ་ཏེ་ནང་ཕི་ལོ་ལིག་སོང་ཀྱག་ཞུ་རུག་ཡ་ལེ། ཏེ་ནེ་ངའི་རེ་ཨེཌ་མི་ནིས་ཊྲེ་ཤན་ནང་ཨི་བོ་ཚོར་ཏེ་ནོག་ཞུ་རུག་ཡ་ལེ། ཨིན་ནའང་མདང་ཁོ་ནེ་ FIR ཏང་འགྲོ་ཀམ་པི་ལེན་བོ་ཁེ་ཏེ་ནང་ཨིན་ན་ང་ཏང་ལྡེ་ 4 ཏ་རིག་ག་མ་ནེ་མ་མཛད་དོག་ཡ་ལེ། ད་ཏེ་ནང་ཀོ་ང་ཅག་ཏེ་བོ་ཐེ་ཚོམ་ཡོད་པིན་གི་ཇབ་ཏག་ཨི་ནི་ཕྲུ་གུ་ནི་ཀུ་ཅུ་ཞིག་མི་ཏང་ཏེ་ཏེ་ཚོ་པ་ཏེ་ཨི་ཟུག་གུན་ཀབ་ཅེས་སི་ཀོ་ཤིས་ཤིག་འདུག་ཟེར་ཁན་ནི་ཌའུཊ་པོ་ཕྲུ་གུ་ཚང་མའི་ནང་ཡོད་ཏེ་ནོག་ལེ། དག་ས་ཁེ་ཏེ་ན་སར་ཊི་ཕི་ཀེཊ་པོ་ན་འབྲེལ་ཏེ་ཡང་ལེ། ད་ལོ་གཅིག་གཉིས་ཤིག་སྔན་ཅིག་ཡན་ཆད་ཀ་པི་རིན་སི་པལ་དག་ས་ཁོང་ཁེ་ཏེ་ན་ཡོག་སྐུལ་ལ་བཞུགས་སོ་ཙ་ན་པེ་རེནཊས་ཌེ་ཙ་ནེ་ཏེ་ནེ་པེ་རེནཊས་མང་པོ་ན་ཕྲུ་གུ་མང་པོ་ཁོང་ཏེ་ཟུག་ཤིག་མོལ་འདུག་པིན་ན་ལེ། ཀ་བོ་ཁེ་ཏེ་ན་དག་ས་ CIBSE ཨི་སར་ཊི་ཕི་ཀེཊ་པོ་ཁེ་ཏེ་ན་ CBSE པོར་ཊལ་ལི་ནང་ཆུད་དེ་ཡོད་ཟེར་ཏེ་ཡ་ལེ། ཏེ་ནེ་པེ་རེནཊས་ནང་ཕྲུ་གུ་ཚང་མས་མ་ལག་ལྡབ་གང་ཤན་དང་ང་ཞང་ཐ་ཐ་ལེ། ད་རི་ཡ་ལི་ཊི་ནང་ལྟས་ཏེ་ཁྱོང་ན་ཏེ་བོ་མ་ཆ་ཡིན་ཅི་འདུག་ཨ་ལེ། CBSE པོར་ཊལ་ལི་ནང་ CBSE ཁོ་རི་ཕྱོགས་ན་ཀ་ཟུག་ཀོན་ཌི་ཤན་ཅིག་བོར་ཏེ་ཅི་འདུག་ཟེར་ན་ CBSE པོར་ཊལ་ལི་ནང་ཆུད་ད་ལ་ཁོང་ཁེ་ཏེ་ན་ཁ་ཏང་ཡང་ཏེ་ཀ་ཨེཌ་ཅོ་ཅེས་སི་ཨོ་ཐོ་རི་ཊི་ CBSE ཁོ་རང་བོར་ཊལ་མེད་ཟེར་ཏེ་འདུག་ཡ་ལེ། ཀ་བོ་ཁེ་ཏེ་ན་ Minister of Education Department ནི་ Government of India through མེ་ནེ་ཉན་ཅེས་མེད་ཟེར་ཏེ་འདུག། ཀ་བོ་ Minister of Education Department ཀ་བོ་ Government of India ཁེ་ཏེ་ན་ཁོང་ཡ་ཁེ་ཏེ་ན་བོར་ཌི་ལིསཊ་པོ་ཀ་ཟུག་ཤིག་ཡོད་ཏེ་བོ་ཁོང་ཀོ་པི་པེསཊ་ཅོ་ཅེས་ཤིག་མེ་ནེ་ཁོང་ཏེ་ཀ་ཡང་ཨེཌ་ཅོ་ཅེས་སི་ཨོ་ཐོ་རི་ཊི་མེད་ཟེར་ཏེ་འདུག་ཡ་ལེ། ད་འོ་ཏོ་ལོ་གཅིག་གཉིས་ཤིག་སྔན་ལ་པི་རིན་སི་པལ་ལི་འུ་ཟུག་ཤིག་མོལ་འདུག་ཡ་ལེ། ད་དག་ས་ང་ཞེ་ཨི་ཀ་ཨི་སར་ཊི་ཕི་ཀེཊ་ནང་འབྲེལ་ཏེ་ཨི་ཀ་ང་ཞེ་ཨ་ཝཱཛ་ཨུ་ཐ་ཨི་ཅོ་ཡ་ཅིག། ཏེ་ནེ་ཁེ་ཏེ་ན་ཁོང་ Minister of Education Department ན་ཁེ་ཏེ་ན་ཁོང་ཁེ་ཏེ་ན་ཛོ་ཏེ་ད་ཨེབ་ལི་ཀེ་ཤན་ཚང་མ་བཏང་སྟེ་དང་ VC ཨབ་ཌེཊ་པོ་ཅིག་ཅིག་ང་ཞེ་འོ་ཏོ་ནེ་ཡ་ལེ། ཏོ་ཁེ་ཏེ་ན་ཁོང་ཏེ་ན་ཛོ་ཏེ་ཨེབ་ལི་ཀེ་ཤན་བཏང་སོ་ཀ་བོ་ Education Department ཀ་བོ་ Minister of Government of India ཡ་ནོག་ཧ་ལེ། ཏེ་ན་ཁེ་ཏེ་ན་ཁོང་ཁེ་ཏེ་ན་ལེ་ཊར་པོ་བཏང་སོ། ཏེ་བོ་ཁེ་ཏེ་ན་ད་ཛོ་ཏེ་ལཱསྚ་པོ་ཛོ་ཏེ་འགྲུལ་འདུག། སྤེ་ར་བོ་མ་སྔ་ལ་འགྲུབ་ཏེ་ཟེར་ཁན་ནི་སྤེ་ར་བོ་སྔ་ལ་ང་ཞ་ཤད་པ་སང་ཏེ་ནེ་ང་ཞ་ཏེ་བོ་ཁེ་ཏེ་ན་མགོ་སྐོར་ཏེ་བོར་ཁན་ཙོགས་ཤིག་ང་ཞ་མཐོང་འདུག་ཞུ་ཅེས་ཨིན་ཡ་ལེ། ཏོ་ན་ཡང་ཅིག་ཅེས་ཡ་ལེ། CBSE ང་ཏང་རྒྱུགས་སལ་ཅེས་ཅན་ངོ་ང་ཏང་མར་ཅི་ན་སལ་ཅེས་ཅན་ངོ་ལ་རེ་ཇིས་ཊར་སོང་སྟེ་དག་ས་ང་ཏང་ཌོ་ཀུ་མེནཊ་ཝེ་རི་ཕའི་ཅོ་ཅེས་སི་ཀ་ལེབས་ཏེ་ཀྱག་ཇ་ང་ཏང་ང་རྒྱུས་ཡོད་ཁན་ཅིག། འོ་ཟུག་ཤིག་ངེད་ཅག་སོང་ལྟོས་ད་ཅི་ཟེར་ན་སི་བི་སི་ཨེ་ཕི་ལི་ཨེ་ཊེཌ་ཡོད་ན་ངེད་ཅག་ཕོརམ་གུན་བཀང་སྟེ་མིང་གུན་ཀ་རེག་འདུག་ཨ་པེ་རེན་ཊི་སི་ཏེ་ཚང་མ་ཅེག་ཅོ། ང་ཅག་སི་དག་ས་སི་བི་སི་མཉམ་པོ་ཅང་ང་ཅག་ཨི་ཟུག་མེད་དེ་ནོག་ལེ། སི་བི་སི་པོར་ཊལ་ལི་ང་ཅག་ཆུད་ཁོ་རང་མ་ཆུད་ད་དེ་ནོག་ལེ། ཆུད་དེ་ཡོད་ཟེར་ཅེས་སི་ཁོང་སྤེ་ར་བོ་ང་ཅག་བཏང་སྟེ་ནོག་ཡ་ལེ། ཨི་ཀུ་ཝེ་ལེན་སི་ཡིན་ཟེར་ཏེ་ནོག། བཊ་རི་ཡ་ལི་ཊི་ནེ་ལྟ་སེ་ཁྱེར་ན་མེད་མཁན་ཙོགས་ཤིག་འདུག་ཡ་ལེ། ད་མི་ནིས་ཊི་རི་ཨོཕ་ཨེ་ཇུ་ཀེ་ཤན་ཌི་པཱརޓ་མེན་ཊ་ན་ཛོ་ཏེ་ཨེབ་ལི་ཀེ་ཤན་བཏང་སོག་དང་ང་ཅི་བི་སི་ཨབ་ཌེཊ་པོ་ཅིག་ཅིག་ཏོ་ཡིན་ཡ་ལེ། དེ་ནས་གཉིས་པ་ཁོང་ཁྱེར་ཏེ་ན་དག་ས་ཁྱེར་ཏེ་ན་ AIU ཀའོ་ཁྱེར་ཏེ་ན་ Association Indian University ཟེར་ཏེ་དེ་ནང་ཁོང་ཁྱེར་ཏེ་ན་ཨེབ་ལི་ཀེ་ཤན་ཅིག་བཏང་སོག་ཡ་ལེ། དེ་ན་ཨེབ་ལི་ཀེ་ཤན་ཁོང་ཅི་ཟེར་ཏེ་བཏང་སེན་ཅི་འདུག་ཟེར་ན་དེ་ཀའོ་ཁྱེར་ཏེ་ན་ AIU ཚོགས་པའི་ནང་ཁྱེར་ཏེ་ན་སམ་པུར་ན་སཾ་སྐྲྀཏ་ཡུ་ནི་ཝར་སི་ཊི་བོ་ཁོ་རང་དེ་ན་ཨེ་ཕི་ལི་ཨེ་ཊི་ཆ་དགོས་ཟིན་ཟེར་ཏེ། ཀའོ་སམ་པུར་ན་སཾ་སྐྲྀཏ་ཡུ་ནི་ཝར་སི་ཊི་ཁོ་རང་དེ་ན་ཨེ་ཕི་ལི་ཨེ་ཊི་ཆ་ན་དེ་ནི་ཕན་ཐོགས་པོ་ཨི་ཟུག་པ་ལེབ་ཅེ་ནོག། ཀའོ་སི་ཨའི་བི་ཨེས་སི་ནི་ཡར་སེ་ཀེན་ཌ་རི་བོ་ང་ཅི་ཨེ་ཕི་ལི་ཨེ་ཊི་ཡིན་སམ་པུར་ན་ཉེ་པོ་དེ་བ་ཕན་ཐོགས་ཡོང་ཅེ་ནོག་ཟེར་ཅེ་ཙོགས་ཤིག་ཡིན་ཅེ་འདུག་ཡ་ལེ། ད་ལྟ་སེ་ཁྱོང་ན་སྔན་མ་ཁྱེར་ཏེ་ན་ AIU ན་ཁྱེར་ཏེ་ཨེབ་ལི་ཀེ་ཤན་བཏང་སེན་ཅེ་འདུག་ཡ་ལེ། ད་ང་ཅི་ཨི་ཤུས་པོ་ཏོ་ནོག་གི་སར་ཊི་ཕི་ཀེཊ་པོ་ཀའོ་སྐུ་ལིང་སར་ཊི་ཕི་ཀེཊ་པོ་ཨ་ལེ། ད་ AIU ཕྱོགས་ན་ཀའོ་ AIU ཁོ་རང་ཁྱེར་ཏེ་ན་ཡུ་ནི་ཝར་སི་ཊི་ཡུ་ན་ཨི་ཀུ་ཝེ་ལེན་ཊི་བཏང་མཁན་ནི་ཚོགས་པ་ཞིག་མེན་ནི་སྐུ་ལིང་ཅང་ལེན་ན་དེ་ན་མེད་མཁན་ཙོགས་ཤིག་ནོག་པ་ལེ། ཁོང་མོལ་ཏེ་འདུག་གི་ཀའོ་ཁྱེར་ཏེ་ན་ང་ཞེ་ཁྱེར་ཏེ་ན་ཡུ་ནི་ཝར་སི་ཊི་ཨི་ཤུ་ཡོད་ན་ང་ཞེ་སྤེ་ར་བཏང་། བཊ་སྐུ་ལིང་སྐོར་ལ་ང་ཞེ་ཁྲེས་ཏོག་མི་བཏང་ཟེར་ཏེ་ཁོང་ཨིན་བ་རེས་པོན་སི་ལེབས་མཁན་ཙོགས་ཤིག་ང་ཡ་ཚོར་ཡ་ལེ། ང་ཞེ་ནོ་ལེཇ་ན་དེ་ན་ཙམ་ཞིག། ཨི་ཀ་ཏེ་སྤེ་ར་ཨེཌ་ཅུག་ཤ་རག་གི་ན་ནིང་ལཱསྚ་ཡར་ན་པེ་རེནཊ་ཌེ་སི་སེ་ན་ཡོག་ཧ་ལེ། ཏེ་བོ་ན་གུ་རུ་ཇ་ཇི་ཟེར་ན་མི་རུག་ད་ཇ་ཇི་ཟེར་ན་འགྲིག་ཅེ་རག་དེ་རིང་ངེས་ན་ལེ། ཇ་ཇི་ཁྱེར་ཏེ་ན་ཇ་ཁོ་རེ་ཏེ་ཅོས་ཏོག་གི་པེ་རེནཊ་དང་ཕྲུ་གུ་ཚང་མ་ཏེ་ཨེ་ནན་ཅོས་ཏོག་གི་ཕྲུ་གུ་ན་ཨེ་ཕི་ལི་ཨེ་ཤན་སོང་སེ་ཡོད། རི་ཀོག་ནེ་ཤན་སོང་སེ་ཡོད། རེ་ཇིས་ཊྲེ་ཤན་སོང་སེ་ཡོད། ཏེ་ཙམ་ཟུན་བཏང་སོག་པ་ལེ། མ་ལབ་ཏེ་ཙམ་ཟུན་བཏང་སེ་དང་མཇུག་པེ་ཀ་དཀའ་ངལ་པོ་ཕྲུ་གུ་ཚང་མ་ཡོང་ས་ལེ། དང་ངའི་བི་སི་སྤེ་ར་བཏང་ཅེ་ན་མཉམ་པོ་བི་སི་ཏེ་བོ་ཏེ་ཏོག་གི་དང་ངའི་ཚང་མ་ཕྲུ་གུ་ཚང་མ་ཀུ་ཅོ་བཏང་སེ་མ་ནེ་ཨི་བོ་གྱུས་མ་སོང་། ཀའོ་ཁྱེར་ཏེ་ན་ཨི་ཁྱ་འོན་སར་ཊི་ཕི་ཀེཊ་པོ་ཨེ་ཕི་ལི་ཨེ་ཤན་ཡོད་རེ་ཇིས་ཊྲེ་ཤན་ཡོད་མ་ཏེ་འགྲུལ་ལ་ད་འགྲུལ་ལ་མེད་ཟེར་མཁན་པོ་དང་མ་ནེ་གྱུས་མ་སོང་ཟེར་ཁོས་ཏེ་ཞལ་ལྟ་ས་འདུག་ག་ལེ། མ་ལབ་ཀི་ཏེ་བོ་ཀོ་ཤིས་ཅོ་རུག་པ་གུམ་ར་ཅོ་ཅེས་ཀོ་ཤིས་ཅོ་རུག་པ་ཁོང་ནེ་ཡ་ལེ། མེན་པོ་ཡིན་པོ་ཡ་ལེ། བཏང་བཏང་བཏང་སེ་ནོག། ན་ནིང་སྔན་མའི་ལོ་གཉིས་པའི་ནང་བདེ་དོན་ཚོགས་པ་ཡོང་སེ་ནོག། ཁོང་ནའང་ཨེབ་ལི་ཀེ་ཤན་བཏང་སེ་ནོག། ཨི་ན་ནིང་སྔན་མ་པོསྟ་ནང་བིང་སེ་ནོག། པོསྟ་ཨོ་ཕིས་ནང་ཡོང་སེ་ནོག། ཏེ་ཚང་མ་བཀང་ཉན་ན་མི་རུག་ཟེར་མཁན་པོ་ཨ་ལེ། དེ་རིང་ཨི་ཊའིམ་པའི་ནང་ངའི་ཚང་མ་ཨི་ཁ་དྷར་ན་བིང་ཅེས་སེ་མེན་པོ་ཁྱེར་ཏེ་ན་སར་ཊི་ཕི་ཀེཊ་པོ་མེན་པོ་ནོག་ཧ་ལེ། སར་ཊི་ཕི་ཀེཊ་མེན་པ་དག་ས་13 པོ་ལིས་ཊར་རང་སྤེ་ར་སོང་སེ་ནོག། ཏེ་ནང་ནེ་སྤེ་ར་ཡང་ཁག་ཅན་ཅིག་པོ་ཁྱེར་ཏེ་ན་ང་ཏང་ CIBS བྲཱན་ཆ་མོན་གྷོ་ལ་ཡོད་དེ་ནོག་པ་ལེ། བྲཱན་ཆ་མོན་གྷོ་ལ་ཡོད་དེ་ནོག། ཏེ་ཁ་ན་སྟངས་མ་སྐྱོ་མོ་སོང་སེ་འདུག་ག་ལེ། ཏེ་ན་མ་ན་སལ་པོ་ནང་མཉམ་པོ་བྲིས་སེ་འདུག། ཀའོ་ཁྱེར་ཏེ་ན་ངག་དབང་རྡོ་རྗེ་རང་རིག་གི་ཁོའི་ཨིན་ན་ལེ་ཊར་མ་སལ་པོ་ཅོས་སེ་འདུག་བྲིས་སེ་འདུག་ག་ལེ། ཡེ་ཁྱེར་ཏེ་ན་དང་ཉི་ཐུབ་ཅིག་རང་ཨིན་སི་ཊི་ཅུཊ་རེ་གྱང་ངི་ཕི་ལོག་ཅིག་ག་ཞར་ཏེ་ཨིན་བཊ་ཡང་སུ་མི་ཞིག་ཡོང་སྟེ་མ་ཤིག་སེ་མ་ཅད་དེ་ཁྱེར་འདུག་ག་ལེ། ཡིན་ན་ཏེ་བོ་བྲིས་སེ་འདུག་གི་ཨ་ཁ་ཁྱེར་ཏེ་ན་མ་ན་ཅི་ཞིག་ཧེཌ་མཱས་ཊར་རི་ཅོ་སྟངས་ཅོ་ལུགས་ག་ཞིག་ཡོད་ད་ལེ། ཏེ་ན་ཏེ་ད་ཚང་མ་སའིཌ་བོར་ཏེ་ན་མ་ལབ་ཀི་ཨ་ཁ་ང་ཏང་ CIBS བྲཱན་ཆ་ཞིག་ནོག། CIBS དམིགས་ཡུལ་ཡོད་ཀྱག་པ་ལེ། ཀི་བོ་ཊི་སིལ་ཅེས་ཤིག་ནང་བུ་དིསྚ་ཕི་ལོ་སོ་ཕི་ན་མེན་སབ་ཇེཀ་ནོག་པ་ལེ། CIBS ན་ཏེ་བོ་ཁྱེར་ཏེ་ན་དེ་རིང་ཨ་ཁ་ལ་བ་ཏིག་མི་རུག་ལེ། ད་ཏེ་བོ་ཅི་ལ་བ་ཏིག་མི་རུག་ཟེར་ཅིག་ནི་ཡང་པོ་བྲཱན་ཆ་པོ་ཁྱེར་ཏེ་ན་ HP བོར་ཌ་ན་བཅུག་སེ་འདུག་ལེ། HP བོར་ཌ་ཧི་མ་ཅལ་བོར་ཌ་ན་ཏེ་བོ་ན་ཁྱེར་ཏེ་ན་སབ་ཇེཀ་བིལ་ཀུལ་མི་རུག་ལེ། ང་ཨི་ཀ་མཇལ་ཉན་ཅེ་ནོག། ཏེ་བོ་ན་ཁྱེར་ཏེ་ན་མ་ར་མེན་སབ་ཇེཀ་བརྒྱད་ཅིག་འདུག་སྐུལ་ལིང་ན། ཏེ་སྟིང་ནེ་བོ་ཊི་ནང་ཕི་ལོ་སོ་ཕི་ད་བིལ་ཀུལ་ལེ་ན་ཨོབ་ཤ་ནལ་སོལ་ཡང་མི་རུག་པ་ལེ། ཁོང་ཏེ་བོ་ཊི་ནང་ཕི་ལོ་སོ་ཕི་མརཀ་ཤིཊ་མརཀ་ན་ཡོད་མཁན་པོ་ཁྱེར་ཏེ་ན་མ་ཊོ་ཊལ་མརཀས་པོ་ན་ཨིན་ཀླུཌ་མ་ཅོ་ལེ། མ་སོ་སོ་ཅེ་བ་ཀི་སབ་ཇེཀ་ཚུགས་པ་ཊའི་པིང་ཅོ་སེ་ཏེ་ཨ་བོ་ཚང་མ་མ་པེན་ཅེ་མ་ཏིག་ཤོང་ཅེ་མ་ལ་པ་ཌི་སེ་ནང་ཏིག་ཤིག་ཅོ་སེ་འདུག་ག་ལེ། ཏེ་ནེ་ཨ་ཁ་ཏེ་ཙམ་ན་སྟངས་སྐྱོ་མོ་ཡོད་འདུག་ཟེར་ཡོད་ཀྱག་ཟེར་འདུག་ལེ་ཀི་སྐུལ་ཚང་མ་ཕྲུ་གུ་ཚང་མ་ཀ་ལཱས་རུམ་མེད་མཁན་ཧ་ལེ། པེ་རེནཊ་ཏེ་རྩི་ནོག་ཟེར་འདུག་ལེ་ཀི་ཁོ་རང་ངོ་ན་ཀའོ་ཁྱེར་ཏེ་ན་ཨ་ན་ཧེཌ་ཡོད་མཁན་ཁོ་རང་ངོ་ནེ་ཟའོ་ངོ་ཤེས་ཐག་པོ་ར་ཡོད་མཁན་ཚང་མ་ཁྲིད་དེ་ཁྱོང་ཅེས་ཏེ་བོ་ཁྱོང་ཅེས། ཏེ་ཙམ་མ་ཐེ་ཚོམ་འདུག་ཀི་ཨི་སི་ཊེ་ཕན་པོ་ཁྱེར་ཏེ་ན་སུ་ཞིག་ན་ཆ་དེ་ཧེ། ཨིན་ཌི་བི་ཇུ་ཨལ་ཨེ་ཀའུནཊ་ཅིག་ན་ཆ་ཏེ་འདུག་ཟེར་མཁན་པོ་ཐེ་ཚོམ་འདུག་ག་ལེ། ཅི་ཟེར་ན་ཨི་ན་སལ་པོ་ཅོས་སེ་འདུག། ཨི་ངག་དབང་རྡོ་རྗེ་རང་རིག་ཨིན་ན་ཁོ་ཨི་ཚང་མ་མ་ལབ་ཀི་ཨ་ན་ན་སྟངས་ཅི་ཡོད་མེད་ཁོ་ཨི་ཀ་ཚང་མ་བྲིས་སེ་འདུག་ག་ལེ། ད་ཏེ་མན་པ་ཡང་སྤེ་ར་ཅི་ཅིག་ཏོ་ངས་ཨེཌ་ཅོ་བསམ་རག་ཀི་ཨི་ཨིན་སི་ཊི་ཅུཊ་པེ་ན་ཅི་ཡོད་ཟེར་མཁན་པོ་ཨ་ལེ། མ་ལབ་དེ་རིང་ངས་ཏོ་ཟེར་ཅེ་རག་ལ་དྭགས་སྒང་པའི་མི་ཚང་མ་དེ་རིང་ངའི་ CIBS ན་མ་ཕྲུ་གུ་ཚང་མའི་འཇིགས་སྣང་འདུག། ཕྲུ་གུ་མ་ཚད་པའི་ཊི་ཅར་ཚང་མ་འཇིགས་སྣང་འདུག། ནམ་ཞིག་ངའི་ཚང་མ་ཨི་ཤུ་ཞིག་ང་ཨོ་ཕིས་ན་ཙོ་ད་ཆ་ངའི་ཕྲུ་གུ་ཚང་མ་དམ་ཀི་བཏང་འདུག་ལེ། ཧེ་རེས་ཅོ་རུག་ལེ། ཨིན་ཊི་མི་ཌེཊ་ཅོ་རུག་ལེ། བི་སི་ཅིག་ནོག་པ་བི་སི་ཅིག་ཏེ་ཙོགས་སྤེ་ར་ཅིག་བཏང་ཅེ་ནོག་ལེ། ནམ་ཞིག་ངའི་ཀུ་ཅོ་ཞིག་བཏང་འགྲོ་ངའི་ཨི་ཤུ་ཞིག་ཙོ་ད་ཆ་འགྲོ་ཏེ་ཊའིམ་པེ་ན་ཅི་ཟེར་འདུག་ལེ། ག་ནེ་ཨིན་དགོན་པ་ག་ནེ་ཨིན་ཡུལ་ག་ནེ་ཨིན། མ་ཏིང་ཞིན་ཅི་ཅོ་ཅན་དག་ས་ཅི་ཅོ་ཅན་པར་སོ་ནལ་ཊི་ཚང་མ་འབྲི་ཅེས་སི་རྒྱུ་མཚན་ཅི་ནོག་ལེ། ཨིན་ཌའི་རེཀ་ལི་དེ་ཙམ་ཟུག་པ་ཟེར་འདུག་པ་རེ་ཀི་ཀེ་རི་ཡར་ཁ་རབ་ཚུགས་པ་ཅོ་ཅེས་སྤེ་ར་ལེ། ཨིན་ཌའི་རེཀ་ལི་ནོག་པ་དེ་ཚང་མ་མ་ཚད་པའི་ན་ནིང་དང་ཡང་ང་ཡི་ཐུབ་ཅེས་ཡང་སྤེ་ར་ཆ་ཅན་ཉམ་པོ་དང་ཁྱ་འུན་ཙོགས་སྤེ་ར་ཨི་ཙོགས་ལི་ཌར་ཅོ་ཁན་གུན་ཁེ་ཏེ་ན་དེ་རིང་དུས་སྤེ་ར་ནམ་ཅིག་ང་ཌི་ཡུ་མ་ལྡི་ལི་ཡུ་ནི་ཝར་སི་ཊི་སི་ལ་དེ་ཙོགས་ཅོ་ཁན་གུན་དག་ས་རོ་ཌི་ཀ་བིང་སི་ཡོད་ཟེར་ཁན་མ་ལབ་ཅི་སོང་ལེ། ཨིན་ཌའི་རེཀ་ལི་མ་ཀེ་རི་ཡར་ཁ་རབ་ཅོ་ཅེས་སྤེ་ར་འདུག་པ་ཡ་ལེ། མ་ཚད་པའི་ཁེ་ཏེ་ན་དག་ས་ཨིན་སི་ཊི་ཅུ་ཊི་ན་མ་ལབ་ཊི་ཅར་ཁ་ཅིག་ད་མ་ལ་ཡ་ལེ་ཊོར་ཅར་ཅོས་སེ་ཅོས་སེ་མ་ལབ་ལོང་ཊའིམ་མི་ཕི་ཡ་ཆུ་ཊི་འདུག་སེ་ཀྱག་ཡ་ལེ། ཊི་ཅར་ཅིག་ཁ་ཅིག་ཡོད་ཀྱག་གི་མ་ལབ་ཅི་ཞོག་ཊོར་ཅར་ཅོས་སེ་ཅོས་སེ་ཡོང་ཆ་མ་ན་ལེ། ད་ཨི་ཀ་ནེ་མ་ཊར་གེ་ཊིང་ཅོས་སེ་ལེ། མ་ཨིན་ན་ཟོ་ཏེ་ཊི་ཅར་པོ་ཁེ་ཏེ་ནོག་ནོན་ཊྲན་སི་ཕར་པོསྟ་ཀ་གང་སོད་ཀྱག་བཊ་ཁོང་ནེ་ཊྲན་སི་ཕར་པོ་ལི་སི་ཕིངས་སེ་ལེ། མ་རེ་ཨིན་ན་ཟོ་སི་ནི་ཡར་ཀ་ལ་རག་ནོག་ལོ་57་ཆ་ཅིག་ནང་ཟངས་དཀར་ཊྲན་སི་ཕར་ཅོས་སོག་ལེ། པར་སོ་ནལ་ཊར་གེ་ཊ་ཅོ་ཅིག་ནང་ཡ་ལེ། ཊི་ཅར་ཁ་ཅིག་པྲེག་ནེནཊ་ཡོད་དེ་ཅིག་ནང་པྲེག་ནེནཊ་ཡོད་དེ་ཅིག་ནང་ཆུ་ཊི་མ་ས་ལ་ལེ། པྲེག་ནེནཊ་ཡོད་དེ་ཅིག་ནང་ཆུ་ཊི་མ་བཏང་ལ་མ་ན་ཀོ་ཊ་རེ་ཕི་ཡ་ཙོ་ཏེ་ཀོ་ཊ་མ་བཏང་སོག་ལེ། ཏེ་ནེ་ཅི་ཞོག་ལེ་མ་ཌི་ཕྲུ་གུ་ཇོ་རེ་ཞག་གསུམ་ཞག་བཞི་པའི་ནང་འཛིན་གྲྭ་ཚོགས་བཅུག་འདུག་ལེ། མ་ཏེ་ཙམ་མེ་ཌི་ཀལ་ལིབ་མེད་ཙང་ཏེ་ཙམ་ཊོར་ཅར་ཅོ་བཅུག་མ་ཕྲུ་གུ་ཨིན་རུ་ཊི་ཅར་ཨིན་རུ་མ་ཏེ་ཙམ་ཊར་གེ་ཊ་ཅོ་རུག་ཏེ་ཙམ་ཊོར་ཅར་ཅོ་རུག་ལེ་ཁོང་ནེ་ལེ། ཏེ་ཟུག་ཞིག་ཨིན་མ་ནོག་ལེ། ཡ་ལེ་ང་ཏང་ཉེ་ཐུབ་ང་ཏང་ཚང་མས་སོ་ཤལ་མི་ཌི་ཡ་ནང་གཟིགས་ཏེ་ནོག་ཉེ་ཞའི་ཨེམ་པི་ག་ཟུར་པའི་ག་རི་འགགས་ཏེ་ཡ་ལ། དྲི་བ་རིག་ཅིག་འདུག་པ་ཏེ་ཅི་ཨིན་ཏེ་ཀ་ཅི་མོལ། ཏེ་ནེ་ཏེ་ཐོག་པའི་ཀ་ངས་ཟེར་ཅེས་སི་དོན་འགྲོ་ཞུ་ཨིན། ཏེ་བོ་བི་ཌི་ཡོ་ཝའི་རལ་བོ་ཀ་ཟུག་སོང་ཡང་ཏེ་བོ་ཅི་དོན་ཚ་ཞིག་ཨིན་ཟེར་ཁན་བོ་ཡ་ལེ། ཚང་མས་ཨི་བི་ཌི་ཡོ་ལྟ་སེ་ནང་མི་མང་པོ་ཞིག་མཚན་ཉིད་སློབ་གྲྭ་བར་ཆད་ཞིག་ནང་ན་ང་ཞ་ཚང་མ་སྐྱོན་བརྗོད་ཅོ་ཅེས་ཅོ་རུག་ཡ་ལེ། ཏེ་བོ་ང་ཞའི་སྤྱིར་བཏང་ནེ་ཅང་པོ་ལི་ཊི་སའིཛ་ཟུག་ཅང་སྤེ་ར་ཞིག་མེད་ཡ་ལེ། ཨི་བོ་ཁེ་ཏེ་ན་ང་ཞ་ཀ་བོ་ང་ལ་དག་ས་ཁོང་ཞུ་ཡ་ཙོགས་ལ་ངའི་ཕྲུ་གུ་གཅིག་གཉིས་ཤིག་ངའི་དོན་ཚན་ཕི་ཡ་སོ་དང་ཆེན་པོ་པར་སོ་ནལ་ཨེ་ཊེག་ཅོ་ཅེས་པའི་བཞག་སྟེ་ངའི་ཕྲུ་གུ་ཚང་མ་གཅིག་ཅོས་ཏེ་ང་ཞ་སྤེ་ར་བཏང་དགོས་ཤེས་རག་ཟེར་ར་ཉམ་པོ་ང་ཞ་ཨོ་ཕིས་ནང་ཏེ་འོ་ནི་ང་ཞ་ཚང་མ་འོ་ཟོ་སྤེ་ར་བཏང་ཆ་པིན་ཡ་ལེ། 15་ནི་ཞག་པོ་ང་ཞ་ཚང་མ་ཡང་འོ་ན་དོན་ཚན་ཀ་ང་ཞ་སོང་པིན། ཏེ་བོ་ཆ་ན་ཉམ་པོ་བི་སི་སབ་ཏེ་ནེ་ཏེ་བོ་ན་འབྲེལ་ཏེ་པི་པེ་རེ་ཤན་མེད། ནེགསྚ་ཞག་པོ་ཡོང་ཟེར་ཏེ་ང་ཞ་ཚང་མ་ལོགས་ལམ་འཇུག་ཡ་ལེ། ཏེ་བོ་ངས་ཌི་ཊེལ་ན་ཏེ་བོ་བཤད་དགོས་ཤེས་མ་ཁག་ཅན་ཚོར་ར་རག། ཏེ་ནེ་འོ་ཏེ་ན་ནེགསྚ་16་ནི་ཞག་པོ་ཁེ་ཏེ་ན་ང་ཞ་སྔ་མོ་ཞིག་ཨི་ཀ་ཡོང་ཟ་ན་ཨེ་པོའིནྚ་མེནྚ་ནེ་ན་ཡོང་ཟ་ན་ཏེ་ནེ་བི་སི་སྐུ་མདུན་ཁོང་ཁེ་ཏང་ཕི་ལོག་ཞེས་ཏེ་ནེ་མི་ཊིང་ཞིག་སོང་སྟེ་མི་རུག་ཡ་ལེ། ཏེ་ནེ་ཨཕ་ཊར་ལན་ཆ་ཚུགས་པ་ང་ཡ་ཨི་ཀ་སྲུང་པིན། ཨཕ་ཊར་ལན་ཆ་ནེ་ཡང་ང་ཞ་ཨི་ཀ་སྲུང་པིན་ཡ་ལེ། ཏེ་སི་ནེ་བི་སི་ཁོང་སྐྱོད། ཏེ་ནེ་ཨིན་ན་ཏེ་ཟ་ན་ཁོ་རང་མ་ནེ་སུའང་བཞུགས་ཏེ་མི་རུག་པིན། ཏེ་སི་ནེ་ཨི་ཀ་ཨེ་ཨར་ཌི་ཨར་བོད་དེ་ཏེ་སི་ནེ་ཨེཆ་ཨོ་ཌི་ཚང་མ་བོད་སི་ཊཱཕ་ཚང་མ་བོད་དེ་ནང་མི་ཊིང་མཛད་ཡ་ལེ། ཏེ་ནེ་ང་ཞ་ཀ་བོ་བདེ་དོན་ཚོགས་པ་གཙོས་པའི་ང་ཞ་ཁ་ཅིག་སི་ནི་ཡར་ཁ་ཅིག་ཁེ་ཏེ་ནང་ཝེ་ཊིང་རུམ་མ་དུག་སོད་པིན། གཞན་སློབ་ཕྲུག་པུ་ར་ང་ཞ་ཨིན་ན་ཨེཌ་མི་སི་ཊ੍ރེ་ཊིབ་ཕི་ལོག་ཚང་མ་སྲུང་སོད་པིན་ཡ་ལེ། ཏེ་ནེ་ང་ཞ་གན་ཊ་2་ཐལ་སོང་། གན་ཊ་1་མན་གན་ཊ་2་ཐལ་ང་ཞ་ཚང་མ་ཏེ་རི་ཛལ་བ་སྲུང་སེ་དུག་པིན། ཏེ་ན་ན་པད་རི་ཛལ་ཅིག་མ་བིང་། ཐ་གན་ཊ་2་ཐལ་ཅིག་ཀ་ང་ཞ་ཕྲུ་གུ་ཅིག་ཅེ་ཏེ་བོ་གྱུས་སོང་། ནང་ཁུ་ཁེ་ཏེ་ནང་ཨེམ་པི་ཟུར་བ་འཇམ་དབྱངས་ཚེ་རིང་རྣམ་རྒྱལ་ཏེ་ན་དུག་སེ་དུག་ཟེར་ཁན་བོ་ཡ་ལེ། ད་ཏེ་བས་ན་ང་ཡང་གྱུས་སོ་ཅི་སོང་ཀྱག་སྤེ་ར་ཟེར་ཁན་བོ་ཅི་ཞུ་ན་ཏེ་སི་ནེ་ང་ཞི་ཏེ་ན་ང་ཡི་ཟ་བར་ཟོར་ཟ་བར་ད་སི་དང་སི་ང་ཡི་ཏེ་ནང་ནེ་མི་ཊིང་ནང་ང་ཞི་དོན་ཚན་ནང་འབྲེལ་ཏེ་ཉེ་ཞ་སྐོ་ལར་ནོག་ཉེ་ཞ་སྐོ་ལར་ཚུ་ལ་དུག་ཟེར་ཏེ་ང་ཞི་ཨི་མི་ཊིང་ནང་ཉེ་ཞ་མ་ཞུགས་ཟེར་ཏེ་ང་ཡི་སལ་པོ་ཞུས་པིན་ཡ་ལེ། ཏེ་ཞག་པོ་ཁོང་བིང་སེ་སོང་སྟེ་ཏེ་ང་ཡི་བི་སི་ནང་དགེ་རྒན་ཚང་མ་དྲིས་པིན། དགེ་རྒན་ནུ་ནེ་ཟེར་རུག་ཨེན་ཨི་པི་མི་ཊིང་ཨིན་ཟེར་དུག། བི་སི་སྐུ་མདུན་ཟེར་དུག་ཁོ་ཕོར་མར་ཨེམ་པི་ནོག་ཅ་འཐུང་ཡོང་སྐྱག་ངས་ཅ་མ་འཐུང་ཀ་ཟོ་ཟེར་རིན་མ་ཡོང་ཀ་ཟོ་ཟེར་རིན་ཟེར་དུག་ཡ་ལེ། སྤེ་ར་མ་ན་མ་ཟོ། ད་ཏེ་ནེ་ཐོ་རེ་ཟུག་པོ་ཏེ་ནེ་ང་ཞ་ཚང་མ་ཁེ་ཏེ་ནང་སེབ་ཊེམ་བར་ཟེ་17་ཏེ་རེ་ཁེ་ཏེ་ནང་བི་ཌི་ཡོ་ཝའི་རལ་སོང་ཀྱག། འོ་ཏེ་ན་ང་མི་ཨི་ཟུག་བི་ཌི་ཡོ་ཁེ་ཏེ་ནང་ང་ཞ་འོ་ཏེ་16་ཞག་པོ་ཏེ་ཁོང་ཟུག་འཛོམས་ཀྱག། 17་ཞག་པོ་ངའི་བི་ཌི་ཡོ་ཏེ་ནེ་འོ་ཏེ་ཞག་པོ་སོང་ཏོག། ངའི་སུ་ཏེ་མེ་ང་ཞི་ཕྲུ་གུ་ཅིག་ཅིག་ཁན་བི་ཌི་ཡོ་ཝའི་རལ་སོང་ཏོག། ཏེ་བོ་ཞག་པོ་ང་ཞི་ཀ་བོ་ང་ཞི་ང་ནེ་ཞག་པོ་ཨི་ཀ་ང་ཡ་ཕྲུ་གུ་ཚང་མ་ཉི་མ་གཅིག་ཨི་ཀ་གན་ཊ་2་མན་3་མན་ཉི་མ་གཅིག་དུག་སྤིན་ཡ་ལེ། དོན་དག་པོ་ཏེ་ཞག་པོ་ང་ཡ་གྲུབ་འབྲས་ཤིག་མ་བིང་ཟ་ན་གཞུང་ནེ་ཨིན་ཊར་ཕེར་ཅོ་ཁན་མང་པོ་དེ་ཡ་ལེ། ཀ་བོ་ང་ཞ་ཕྲུ་གུ་ཚང་མ་གནོད་སྐྱོན་ལེབ་ཅོས། ཏེ་བོ་ང་ཞི་ཁོང་ན་ཞུས་པིན་ཉེ་ཞ་ཨིན་ཊར་ཕེར་མ་ཅོ་ཟེར་ཏེ་རྒྱལ་ཕྲན་གཅིག་པོ་མ་ནོག། ང་ཞི་མི་མང་པོ་ཞུས་པིན། ང་ཞི་ཀ་ལ་ཤེད་པ་མང་པོ་ཀ་བོ་ཁེ་ཏེ་ནང་ང་ཡ་ཕྲུ་གུ་ན་དོག་ཟུག་ཅོ་ཁན་བོ་ཏ་རི་བཏང་ཁན་ཏེ་བོ་ཅོ་ཏེ་བོ་ང་ཡ་སལ་པོ་ཅོས་སེ་ཞུས་པིན། ད་ཏེ་སི་ནེ་ང་ཡ་རྒྱལ་ཕྲན་ཨ་ཀ་ནེ་ང་ཞ་ཁ་ཐོག་མི་ཊིང་ཅིག་ཡོད་པིན། རྒྱལ་ཕྲན་ཨ་ནེ་ཆ་རུག་ཟེར་ན་ཉམ་པོ་ང་ཞ་ཚང་མ་ཧི་ལིང་བཏང་སེ་སོང་པིན། ཏེ་བོ་ཕྲུ་གུ་ཚང་མ་ཡོད་པིན། ཏེ་ནེ་ང་ཡ་ཁོང་ག་རི་འགག་ཅེས་པོ་ཅི་ཡོད་ཟེར་ན་ཁོང་ཁེ་ཏེ་ཨ་ཀ་ནེ་བིང་ཚར་ཡ་ལེ། ཏེ་ནེ་ང་ཞ་ཡོད་ཟེར་པིན་སྐྱོད་ན་སྐྱོད་ང་ཞ་ཚང་མ་ཉམ་པོ་མི་ཊིང་བཏང་དགོས་ང་ཡ་སལ་པོ་ཞུས་པིན། བི་ཌི་ཡོ་ནང་སལ་པོ་རྒྱག་ན་སྐྱོད་ཟེར་པ་ཁོང་མི་ཊིང་ཅིག་ཁག་ཅན་ཅིག་ཆ་དགོས་ཤེས་རག། ང་ཨི་ཟུག་མེ་རག་ལོ་ཡ་ལེ། ཏེ་ནེ་ང་ཞི་ཟེར་པིན་ཉེ་རང་ཨི་ཀ་ཐེ་ཏོག་མ་སལ་ཨི་ཟུག་ཟུག་ཟེར་ཏེ་ང་ཡ་ཨི་ཟུག་ཅོས་པིན་ཡ་ལེ། ཁོང་ནེ་ཏེ་བོ་བི་ཌི་ཡོ་ན་ཏེ་བོ་ཟེར་ཀྱག། ང་ཡ་ཨི་ཟུག་ཨིན་ན་ཐེ་ཏོག་མ་སལ་ཉེ་ཞ་སྐོ་ལར་ནོག་ཏེ་བོ་ཟེར་པ་ཏེ་ནེ་ཁོང་ཟེར་དུག་ང་ཨི་ཀ་ PHE ཟུག་རི་པི་རི་ཛེན་ཊེ་ཊིབ་ཅོས་ཏེ་སེ་ལེ་བས་ནང་འབྲེལ་ཏེ་ཌིས་ཀ་ཤན་ཅོས་པིན། ནང་ཁོ་ཅི་སྤེ་ར་སོང་སོང་མ་ང་ཡ་དགེ་རྒན་ཚང་མ་རེ་རེ་ནང་རེ་རེ་ཙ་ར་ཆ་ཏེ་ང་ཡ་དྲིས་པིན། ཏེ་བོ་ང་ཡང་རྒྱུས་སོ་ཅི་སོང་མི་ཊིང་ནང་ཅི་སོང་ཟེར་ཁན་བོ། ཏེ་བོ་ཏེ་ནེ་ཏེ་ཙི་ནེ་ང་ཡ་བི་ཌི་ཡོ་བའི་རལ་སོང་པའི་སྟིང་ནེ་ཏེ་ན་ཞག་པོ་ང་ཡ་ཁེ་ཏེ་ནང་ 18 ནེ་ཕི་ཏོ་ཟུག་ཡེ་ཀམ་པི་ལེན་ལེ་ཊར་ཅིག་དྲིས་སོག་ཇེ་ཊི་ཨེན་སར་རེ། ཏེ་ནེ་ཏེ་བོ་ཀམ་པི་ལེན་ལེ་ཊར་བོ་བྲིས་ན་ཉམ་པོ་ཏེ་ནེ་ང་ཞ་ཁེ་ཏེ་ནང་ཨི་ཟུག་གི་ 18 ནེ་ཕི་ཏོ་ཨ་ཁེ་ཏེ་ནང་ཏེ་ནེ་ང་ཡ་ཚང་མ་ང་ཡ་རི་པི་རི་ཛེན་ཊེ་ཊིབ་ཅིག་ཅིག་ཀ་བི་ཌི་ཡོ་ནེ་བིང་ཁན་ཅིག་ཅིག་ཁེ་ཏེ་ནང་ཐ་ན་བོ་ཏེ་ཁེ་ཟེར་ལེ། ཏེ་ནེ་ཐ་ན་བོ་ཏེ་ང་ཡ་ཁེ་ཏེ་ཨིན་ཝེས་ཊི་གེ་ཤན་ན་ངས་ཁོ་ཅིག་ཅིག་ལམ་མོ་ཅོ་ང་ཞ་རི་པི་རི་ཛེན་ཊེ་ཊིབ་དང་ཙམ་ཅིག་ཐུས་ཏེ་ཡོད། ང་ཡ་རི་པི་རི་ཛེན་ཊེ་ཊིབ་ 10 ཙོགས་ཤིག་ང་ཡ་སོང་མི་ཉན་ལེ། ཏེ་ནེ་ཐ་ན་ཁེ་ཏེ་ཏེ་ནེ་ཏེ་ནང་ནེ་མང་པོ་ཞིག་ཨེ་ལི་གེ་ཤན་མ་མང་པོ་བཏང་འདུག་ཀ་བོ་ང་ཡི་སེམས་མ་བབས་ཟེར་ལེ། ཀ་བོ་རྫུན་ཡིན་པིན། དེང་དྲང་པོ་རྫུན་ཡིན་པིན། རྡོ་བ་རྒྱབ་རྡོག་ཆུང་དང་ཏེ་ཙོགས་མང་པོ་ཞིག་ཨེ་ལི་གེ་ཤན་འདུག་ཏེ་བོ་མ་རེ་རེ་མ་ཟེར་ར་ཨེ་ལི་གེ་ཤན་མང་པོ་ཞིག་ཏེ་བོ་ཚང་མ་རྫུན་ཡིན་པིན་ཧ་ལ། ཏེ་སྟིང་ནེ་ཁེ་ཏེ་ན་ང་ཞི་ཀ་བོ་ཁེ་ཏེ་ན་ག་རི་འགག་ཅེས་པོ་ཏེ་ནེ་འགག་ཨི་ཟུག་པོ་འགྲིག་ག་མི་རུག་ཏེ་བོ་ཀ་ནུན་ན་འགལ་འདུག་ཟེར་ན་ཉམ་པོ་ང་ཡ་ཏེ་བོ་ཁེ་ཏེ་ན་ཨེ་པོ་ལོ་ཇའིས་ལེ་ཊར་བོ་བྲིས་པིན་བི་སི་ཀུན་དུན་ན་ཡ་ལེ། ཏེ་ནེ་ཏེ་སྟིང་ནེ་ང་ཡ་ཏེ་ཇེ་ཊི་ཨེན་ཀུན་དུན་ན་སོ་རི་ཏེ་བོ་ཁེ་ཏེ་ན་ཇེ་ཊི་ཨེན་ན་བྲིས་པིན་ཨེ་པོ་ལོ་ཇའིས་ལེ་ཊར་བོ། ཏེ་སྟིང་ནེ་ང་ཞ་ཁེ་ཏེ་ན་མི་མང་པོས་ཏེ་བི་ཌི་ཡོ་ནང་ཀོ་མེན་ནང་ཏེ་ནེ་ཨི་ཀ་དག་ས་ཌིས་ཊྲིག་ཐོབ་སེ་ནོག་ཏེ་བོ་ནེ་ཌིས་ཊྲིག་པྲེ་སི་ཌེན་ཊ་ང་ཡ་ཁེ་ཏེ་ན་ཨི་ཀ་ཀོན་ཌེམ་ཅོས་སེ་འདུག་ཡ་ལེ། ཨི་ཀ་སི་ཊྲིག་ཨེག་ཤན་ལེན་དགོས་ཤེས་ཟེར་འདུག་ཁོང་ན་དང་ཅིག་མ་ནེ་ཌིས་ཊྲིག་ཐོབ་སྟེ་སྟིང་ནེ་ཏེ་བོ་མིས་ཡུས་ཙོགས་ཤིག་མཐོང་འདུག་ཡ་ལེ། མཚན་ཉིད་སློབ་གྲྭ་ལྟ་ན་ཉམ་པོ་ལ་དྭགས་གང་མེ་ཨི་ཀ་སློབ་ཕྲུག་ངལ་བ་ཅན་ནི་སློབ་ཕྲུག་ཀུན་སི་ལ་ཡོང་ནོག་ང་ཞ་ཚང་མ་ཨི་ཀ་གུན་ཌ་གི་རི་ཅོས་སེ་མ་ནོག་པ་ལེ། ང་ཞ་ཨི་དོན་རྩ་འགྲིག་ག་མི་རུག་ང་ཞ་ཕྲུ་གུན་ཀ་དཀའ་ངལ་ཕོག་འདུག་ཟེར་ཡོང་སེ་ནོག་པ། ཏེ་ནེ་ཌིས་ཊྲིག་པྲེ་སི་ཌེན་ཊ་ཏེ་ན་ཙོགས་ལ་ནུབ་ར་བྱང་ཐང་ལེ་ཧི་ཤམ་ཚང་ཀེ་ཡ་ལེ་ང་ཡ་ཚང་མ་ཀོན་ཌེམ་ཅོས་འདུག་སི་ཨེ་བི་ཨེས་སི་ཨེ་བི་ཨེས་སི་ཟུག་ཅོ་ནོག་སི་ཊྲིག་ཨེག་ཤན་ལེན་དགོས་ཤེས་འདུག་ང་ཞེ་ཏེ་ཟུག་སོག་པོ་ཅིག་ཅི་ཅོས་སོག་ཟེར། ཏེ་ཙམ་ངེ་ཞ་ཀོན་ཌེམ་ལེ་ཊར་བྲིས་ཅེས་སི་འདོད་པ་ཡོད་པིན་ན་ཨི་ཀ་སྐྱོད་དེ་གནས་སྟངས་གནས་ལུགས་པོ་ཅི་སོང་ཏོག་ཏེ་བོ་ལ་ལྟས་ཏེ་ཀོན་ཌེམ་ལེ་ཊར་བྲི་དགོས་ཤེས་པིན། ངེ་ཞ་ཏེ་ཟུག་ཞིག་མང་མང་སང་ངེ་ཞེ་ཟུག་ཅོས་སོག་ངེ་ཞ་ཚང་མས་ཏེ་བོ་ཐུགས་བསམ་སལ་ཞུ་ཅེས་ཟེར། ངེ་ཞ་ལ་དྭགས་གང་མ་ཟེར་ཏེ་ཨི་བོ་ངེ་ཞ་ཌིས་ཊྲིག་པྲེ་སི་ཌེན་ཊ་ངེ་ཞེ་ཚང་མས་ཐུགས་བསམ་སལ། ངེ་ཞ་ཅི་ཌིས་ཊྲིག་པྲེ་སི་ཌེན་ཊ་པོ་ཅི་ང་ཞ་མཚན་ཉིད་སློབ་གྲྭ་ཀོན་ཌེམ་ཅོ་ལེ་ཌིས་ཊྲིག་པྲེ་སི་ཌེན་ཊ་སལ་ས། ཏེ་བོ་ངེ་ཞ་ཚང་མས་ཡང་ཐུགས་བསམ་སལ། ཏེ་མན་པ་ཁ་ཅིག་ཀོན་ཌེམ་མང་པོ་ཅོ་རུག་ཡང་ང་རང་ཙོགས་ཤིག་ན་པར་སོ་ནལ་ང་ཡི་ཕྲུ་གུ་མང་པོ་བི་ཌི་ཡོ་ཀུན་བཀལ་ཏེ་ཁྱེ་རང་ནོག་ཁྱེ་རང་ནོག་ཁྱེ་རང་ཅི་ཡ་ཟེར་འོ་ཟོ་ཨེ་ཊེག་ཅོ་རུག་ཡ་ལེ། ཏེ་བོ་གོ་མ་ཨི་བོ་གནས་སྟངས་གནས་ལུགས་པོ་ལྟོས་སང་ངས་ཁ་ཏང་དུ་ཟུག་ཟེར་ར་ཇེ་ཊི་ཨེན་སབ་ཁོང་སྐོ་ལར་ནོག་ཨི་ཀ་སྐོ་ལར་ཚུ་ལ་འདུག་ང་ཞི་ཨ་ནེ་བི་སི་ནེ་མི་ཊིང་ཡང་ཅི་བྱས་ལ་རྒྱག་ང་ཞ་ཏེ་འོང་རྒྱུ་ཟེར། ཁོ་ནི་ཀ་མི་ཊིང་ཡང་ཅི་ཡོང་སྐྱག་ཟེར་མོ་ཏེ་འོང་རྒྱུ་ཟེར། ཏེ་བོ་ངེ་ཞ་སྐྱོད་མ་གོ་ཉེ་རང་ PhD སྐོ་ལར་ནོག་ང་ཞི་ཀ་ངེ་ཞ་སིལ་ཆོག་མ་ནོག་ཞུ་ཡ་མེད། སིལ་ཆོག་ནོག་ངེ་ཞ་ཁོ་རང་ཁྲིམས་ཞུ་རྒྱག་སི་ཊུ་ཌེན་ཊ་ཁོ་ནོག་ཚང་མ་པ་ཏ་ནོག་སྐོ་ལར་ཚང་མ་ལོག་ཤ་ནོག་ཁོ་ཡང་སོ་སོ་ཅི་ཅི་འདུག་ནོག་ཡ་ལེ། ཏེ་བོ་ཆ་མ་གོ། ཏེ་བོ་ངེ་ཞ་ཚང་མས་ཨི་ཟུག་པོ་བོར་དགོས་ཟེར་ཁན་བོ་གསལ་པོ་ཡིན་ཡ་ལེ། ཏེ་ནེ་ཀོ་མེན་ཊ་ཚང་མས་ཀ་བྲིས་ནོག་མཚན་ཉིད་སློབ་གྲྭ་ཅིག་ཡིན་ནོག་ཉེ་རང་ཡིན་ནོག་ཁོ་ཡི་དགོན་པ་ནེ་ཨེ་ཊེག་ཅོ་ཅེས་ཅོ་རུག་པ། ཏེ་བོ་ཅི་ཅོ་སིན། གོ་མའི་དོན་རྩ་ཉོ་ནང་མཚན་ཉིད་སློབ་གྲྭའི་གཙུག་ལག་སློབ་གཉེར་ཁང་པོ་ཁེ་ཏེ་ན་རྒྱལ་སྲས་བ་ཀུ་ལ་ནེ་བཏང་པའི་སྐྱེས་ཆེན་དམ་པ་ཀུན་ནི་དམིགས་གཞི་ཅི་འདུག་ཏེ་ནང་བཞིན་གྱི་འགྲུལ་དང་ཏེ་བོ་ལྟོས་སང་ཏེ་མི་རེ་རེ་བི་ཌི་ཡོ་བཀལ་ཏེ་ཨེ་ཊེག་ཅོ་ཅེས་སི་ཏེ་འཆར་གཞི་མང་པོ་ཞིག་ཅོ་རུག་ཏེ་བོ་ང་ཞེ་ཨི་ཟུག་མ་ཅོ་ཞིག་ཞུ་བ་ཕུལ་ཡིན། ཏེ་ནེ་དང་ངོ་ཏེ་ཨིན་སི་ཌེན་ཊ་པེ་ནང་ང་ཞེ་སོ་ཏེ་མེ་བི་ཌི་ཡོ་བའི་རལ་ཆ་ཅེས་པ་ཀམ་པི་ལེན་ལེ་ཊར་རང་བྲིས་ཏོག་ཏེ་བོ་ང་ཨེ་པོ་ལོ་ཇིས་ལེ་ཊར་རང་བཀལ་ཏེ་ཡིན་པིན། ཏེ་ནེ་འོ་ཙོགས་ཤིག་ཡིན། ཏེ་བོ་ང་ཡི་ཅང་པོ་ལི་ཊི་སའིཛ་ནང་ཅང་ཨི་ཟུག་ཨེ་ཊེག་ཅིག་ཅང་པར་སོ་ནལ་མན་ཟེར་ཁན་བོ་ཀ་ས་འོ་ཏེ་བོ་ཡིན། དག་ས་ཨི་ཤུ་ནང་འབྲེལ་ཏེ་ཡང་སྤེ་ར་ཁ་ཅིག་ཨེཌ་ཅོ་ཡིན་ས་མ་ར་ཁ་ལེ། ཁ་བོ་ཁེ་ཏེ་ན་དེ་རིང་ནི་ཊའིམ་པེ་ཁ་བི་སི་ལེབས་སེ་ན་དེ་རིང་དི་ལན་དང་ལོ་གསུམ་པ་འགྲུལ་ལེན་ཅིག་ནང་ནོག་ཁ་ལེ། ད་ཁོས་མ་ལས་མང་པོ་ཅོས་པིན་ཟེར་རེ་ཞུ་ཨ་ནོག་མ་ལབ་ཨེ་ཀེ་ཌེ་མི་ན་བིལ་ཀུལ་ལས་མ་ཅོས་སེ་མ་ནོག་ཟེར་ཁན་བོ་གསལ་པོ་ནོག་ཕྲུ་གུ་ཚང་མ་གི་རྒྱུས་ཡོད་ཀྱག་ཁ་ལེ། མ་ར་ང་ཡི་ཚང་མ་ཏོ་གུ་ཤན་མ་ཀི་བིལ་ཌིང་ཨི་རྩིགས་པིན་ཡེ་ཀ་རེ་ཏེ་ཅོས་པིན་ཟེར་ཁན་སྤེ་ར་མ་ནོག་ཁ་ལེ། ད་ཨི་ཙམ་ཅིག་སར་ཊི་ཕི་ཀེཊ་ཐོབ་པའི་ཀ་ཨི་ཙམ་ཅིག་ཨེ་ཀེ་ཌེ་མི་ན་ཨི་ཙམ་ང་ན་སྔན་མ་ཡིན་ན་ནེ་ཤ་ནལ་སེ་མི་ནར་མང་པོ་འགྲུལ་ལ་ནོག་ལེ། ལན་ཁ་ཅིག་འགྲུལ་ལ་ནོག་ལོ་གཅིག་གི་ནང་ལེ། ནེ་ཤ་ནལ་སེ་མི་ནར་ཚང་མ་མེད་ཁན་ཅོས་སེ་ནོག་ལེ། ཡོ་ཁེ་ཏེ་ན་སི་ཊུ་ཌེན་ཊ་ཨིན་ཊེ་ལེག་ཅུ་ཨལ་པོ་རོ་ཕེ་ཤ་ནལ་གོ་རོཐ་ཅེས་པའི་མ་ཁག་ཅན་གྱུར་ཏེ་ནོག་པ་ཡིན་ནོག་པ་ལེ། ཨི་སེ་མི་ནར་གུན་སོང་ལེ། མ་ཚད་པའི་ཏེ་ཚང་མ་བན་ཅོས་སེ་ནོག་ལེ། གཅིག་པ་ཁེ་ཏེ་ན་ཨེ་ཇུ་ཀེ་ཤ་ནལ་ཊུར་ཟེར་ཏེ་བྷ་ར་དར་ཤན་ཟེར་ཏེ་ཁྱེར་ར་ནོག་ལེ། ཏེ་ཚང་མ་བན་ཅོས་སེ་ནོག་ཏེ་བོ་ཁེ་ཏེ་ན་ 14 45 ཌེ་ཟ་ཡོད་ཀྱག་ལེ་སྔན་མ་ན་ལེ། དག་ས་ཏེ་ཚང་མ་བན་ཅོས་སེ་ 7 and 10 ཌེ་ཟ་ན་ཁྱོངས་སེ་ནོག་ལེ། བ་ཇེཊ་པོ་ཚང་མ་ཉུང་ཅོས་སེ་ནོག་ལེ། ལའི་བྲེ་རི་ཡིན་ན་སྔན་མ་ན་ཀི་ཏབ་མ་ཉོ་ཅེས་སི་ཕི་པེ་ནེ་མ་མང་པོ་ཡོད་ཀྱག་དེ་རིང་ཊའིམ་པེ་ཀ་པེ་ནེ་ཙམ་ཞིག་ཡོད་ཀྱག་ལེ། ཏེ་ཚང་མ་མ་ཀོ་ཤ་ནེ་བལ་ཞིག་ནོག་པ་ལེ། དེ་རིང་ཊའིམ་པེ་ཀ་ཏེ་བ་ཇེཊ་ཚང་མ་ཀ་རུ་ཆ་ནོག་ཟེར་ཁན་བོ་ལེ། སོང་ཨ་ལེ། མ་དེ་རིང་ངས་ཡང་ཏེའང་ཟེར་གི་ཨིན་སི་ཊི་ཅུཊ་ཅིག་ན་ཕོར་པི་ལར་ཁག་ཅན་ནོག་པ་ལེ། ཀ་བོ་ཁེ་ཏེ་ན་ VC, registration, exam controller, རེ་ཇི་སི་ཊར་པོ་ཁེ་ཏེ་ན་དེ་རིང་དུས་པེ་ན་ཁོའི་ལས་ཅོས་ཡོད་པེ་ན་ཏེ་ཚང་མ་ད་མེན་ཅོས་སེ་ཁྱོང་དགོས་པ་ལེ། རི་ཀུར་མེནཊ་ཅོས་སེ་ཁྱོང་དགོས་པ་ལེ། མེན་པོ་སི་ཊ་ཁ་ལི་ཡོད་ཏེ་ན་ལེ། མེན་པོ་སི་ཊ་མ། རེ་ཇི་སི་ཊར། ཕའི་ནན་སི་ཨོ་ཕི་སར། ཨེག་ཛམ་ཀོན་ཊྲོ་ལར་གུན་དག་ས་ཡ་ལེ་ཨིན་ཅར་ཇི་ཚུར་ལ་མ་ནི་ང་ད་ཌིཔ་ཊི་རེ་ཇི་སི་ཊར་རང་ཨིན་ཅར་ཇི་ནོག་ཡ་ལེ། ཨེག་ཛམ་ཀོན་ཊྲོ་ལར་རང་ཨིན་ཅར་ཇི་ཚུར་ལ་བཞུགས་སེ་ནོག་ལེ། ཏེ་བོ་པྲོ་པར་ཞིག་མེད་དེ་ནོག་ཡ་ལེ། རེ་ཇི་སི་ཊར་ཡིན་འགྲོ་ཕའི་ནན་སི་ཨོ་ཕི་སར་ཡིན་འགྲོ་ལེ། དག་ས་ཡི་ཌིཔ་ཊི་རེ་ཇི་སི་ཊར་ན་ཨེ་སིས་ཊེནཊ་རེ་ཇི་སི་ཊར་བོ་ང་ད་ངེ་ཐུབ་ཅིག་རང་ཨེ་ཁ་ཟུག་སོང་ཏེ་ནོག་ཡ་ལེ། བ་ཀི་ཨེག་ཛམ་ཀོན་ཊྲོ་ལར་བོ་ཁེ་ཏེ་ན་ང་ད་ VC སྐྱོད་པ་ནེ་བཟུང་ཡོད་དེ་ནོག་ལེ། ཁ་ལི་ཟེར་ན་ཨིན་ཅར་ཇི་པོ་ཡོད་དེ་ནོག་དག་ས་ཕི་ ཕའི་ནན་སི་ཨོ་ཕི་སར་ད་བིལ་ཀུལ་མེད་དེ་ནོག་ལེ་དག་ས་ལེ། ཏེ་ནེ་ དག་ས་ཅི་ཞོག་ལེ། PhD ནང་འབྲེལ་ཏེ་ལེ། ཉེ་ཐུབ་ཅིག་ནང་ཚང་མ་རྒྱུས་ཡོད་ཀྱག་གི་ CIBS ཨ་ PhD ཨེཌ་མི་ཤན་ནོ་ཊིས་བིངས་སེ་ནང་ PhD མང་པོ་བཀང་ཀྱག་ཧ་ལེ། ད་ཨི་ན་སུ་པར་ཝའི་ཟར་སྤེ་ར་ཞིག་ཡོང་ནོག་པ་ལེ། སུ་པར་ཝའི་ཟར་པོ་ཁེ་ཏེ་ན་ཚང་མ་རྒྱུས་ད་རྒྱ་བ་སྤེ་ར་བཏང་བསམ་བློ་བཏང་ཅེས་སྤེ་ར་གི་ནོག་གི། ཀ་མི་ཞིག་སྤེ་ར་ལང་བཏང་ན་དེ་རིང་ང་ PhD ཅོ་ཡོད་ན་ངའི་ PhD ཁེ་ཏེ་ན་ཨིང་ལིཤ་ན་ཅོ་ཡོད་ན་ངའི་སུ་པར་ཝའི་ཟར་པོ་ཁེ་ཏེ་ན་བོ་ཊི་ན་ཡོད་ཀྱག་ཟེར་ན་སྤེ་ར་ཁག་སོ་སོང་པ་ལེ། སུ་པར་ཝའིས་པེ་ཅོ་ཅེས་སྤེ་ར་གི་ནོག་པ་གི་ཊི་ཅར་ཅེ་ཀ་ཁ་ལབ་ཅེས་ཅིག་ན་ཨེ་བི་ལབ་ཅེས་སྤེ་ར་ཡིན་མ་ནོག་ལེ། དེ་རིང་དེ་ཙོགས་ཨིན་ན་ཨི་ལི་གལ་ཟེར་རང་ལེ། ཨི་ལི་གལ་ན་འགྲུལ་དུ་ནོག་ལེ། ཨི་ཚང་མ་ལེ། སུ་པར་ཝའི་ཟར་པོ་ཁེ་ཏེ་ན་སབ་ཇེཀ་རི་ལེ་ཊེཌ་མེད། སབ་ཇེཀ་རི་ལེ་ཊེཌ་མེད་ཁན་ལེ། མ་ལབ་ཀི་དག་ས་ཟེར་ཁན་ནོག་པ་ལེ། སུ་ཞིག་གི་ཁ་བོ་ཊི་ཅོ་ཡོད་ཀྱག་ལེ། ཁོའི་སུ་པར་ཝའི་ཟར་པོ་ཨིང་ལིཤ་ཊི་ཅར་ལེ། ཨིང་ལིཤ་ཊི་ཅར་དེ་རིང་བོ་ཊི་སྐོར་ལ་ཅང་རྒྱུས་མེད་ཁན་ཅིག་ཁོའི་བོ་ཊི་སུ་པར་ཝའིས་ཅི་ཅོ་ནོག་ལེ། མ་དེ་བོ་མ་ཁག་ཅན་འདུག་བསམ་མ་རག། དེ་བོ་ཁེ་ཏེ་ན་ངས་དེ་བོ་ཞུ་ཅེས་རག་གི་དེ་རིང་ཨི་དྲ་རྒྱ་བརྒྱུད་དེ་མི་སུ་ཞིག་ག་གཟིགས་ག་ཡོད་འགྲོ། དེ་གཟིགས་པ་ཙམ་མ་ཡིན་པ་ཨི་ཨིན་སི་ཊི་ཊུ་ཊ་ལ་སྐྱོད་ད་ཟེར་ལེ། དེ་རིང་ཨི་ཨིན་སི་ཊི་ཊུ་ཊ་ན་གཤམ་སྟོད་བར་གསུམ་ཕྱོགས་ཕན་ཚུན་ཚང་མ་ནས་ཨ་ལེ་ཕ་མ་ཉམ་ཆུང་ཅན་ནས་ཕྲུ་གུ་ཚང་མ་སྐྱོད་དོ། ཨིན་ན་གཞན་ཞིག་ན་ཡོད། ཁོང་ངོ་ན་དཀའ་ངལ་ཨི་ཙམ་ཡོད་ཅིག་ན་ངས་ཚང་མ་ཨི་གཟིགས་པ་ཙམ་མ་ཡིན་པ་སྐྱོད་ད་ཟེར་དྲི་བ་ཅོ་དགོས་ཤེས་མ་ཁག་ཅན་འདུག་ལེ། ངའི་ཚང་མ་ནི་མ་ལབ་ཀི་དེ་རིང་ཨི་ཁ་སྤེ་ར་བཏང་ཁན་ཚང་མ་མ་ལབ་ཀི་མ་ཇི་ག་ལ་ཅི་ཟེར་ན་ཅི་ཅོ་ནང་ཅོ་ཟེར་ཏེ་གྲངས་སྟན་ཁན་ཟེར་རང་ལེ། གྲངས་སྟན་ཁན་ཅོ་སེ་ཡོང་ཟིན་ལེ། དེ་མ་རེ་གདམ་ཁ་ཅོ་ཅེས་མ་མང་པོ་ཅོ་རུག་ལེ། ཨེཌ་མི་ནི་སི་ཊྲེ་ཤན་ཕྱོགས་ནས་ཡ་ལེ། དེ་སེ་མ་ལབ་ཕྱོགས་ཕན་ཚུན་ཚང་མ་ལ་དྭགས་གང་མ་གཟིགས་ག་སྐྱོད་ཟེར་ཅན་ལེ། ཨི་ཟུག་ཅན་ཚང་མ་རག་ཡ་ལེ། དག་ས་ཨེ་ཇུ་ཀེ་ཤ་ནལ་ཊུར་བོ་ཀའོ་ཁོ་ནས་ཟེར་ཁན་ཙོགས་ལ་ང་ད་ 45 ཌེས་ཁྱེར་ར་པིན་ངན་ལ་ 2023 ནས་བ་དེ་བོ་བན་སོང་ཏེ་ནོག་ཡ་ལེ། ཀ་ཟོ་ 23 ནང་གོ་བི་སི་སྐྱོད་དེ་ནོག་པ་ལེ། དེ་ནས་འོ་ཨེ་ཇུ་ཀེ་ཤ་ནལ་ཊུར་བོ་ 7 ཌེས་སི་ཕི་ཡ་བོར་སེ་ཡ་ལེ། དེ་བོ་ཁེ་ཏེ་ནང་དེ་ཅག་ངའི་ཀོས་ཅན་ཅོས་པིན། དེ་བོ་ནང་འབྲེལ་ཏེ་ངའི་བི་སི་ངའི་བོ་སྤེ་ར་སོང་། དེ་ཟ་ན་ཁོ་ནས་ཊར་གེཊ་ཅོས་ཏེ་ད་ཌི་ཊེལ་ཕྲུ་གུ་ནས་ཌི་ཊེལ་གུན་བྲིས་ཏེ་ནོག་ཡ་ལེ། ད་དེ་བོ་ཆ་ཉམ་པོ་དག་ས་དང་ངའི་ཡང་ཁོ་ཉམ་པོ་ཐུག་ང་ཉམ་པོ་ཁོ་ནས་ངའི་ད་ཅི་ཟེར་ནོག་མགོ་སྐོར་ཟེར་ན་ཁ་ལུས་ཁན་ཙོགས་ཤིག་འདུག་ཡ་ལེ། ཁོ་ནས་དེ་བོ་ཟེར་འདུག་གི་ཨེ་ཇུ་ཀེ་ཤ་ནལ་ཊུར་རི་ཕི་ཡ་དག་ས་ཁོ་ནས་ང་ད་ཡང་པར་པོ་ཟལ་བཏང་སྟེ་ 20 ལག་ཅིག་པར་པོ་ཟལ་བཏང་སྟེ་ཡོད། དེ་ནས་དེ་སྟིང་ན་ཁྱེད་དགུན་ནི་ཆུ་ཊི་སྟིང་ན་སོང་ཟེར་ཁན་ཅིག། ཅི་ཟེར་ན་ 2023 ནང་ཀོ་དེ་ང་ད་ཌིས་ཀ་ཤན་ཨེ་ཇུ་ཀེ་ཤ་ནལ་ཊུར་ནང་ཌིས་ཀ་ཤན་ཆ་ཟ་ན་ཁོ་ནས་དེ་བོ་ཟེར་ར་པིན། ཨི་ཨེ་ཇུ་ཀེ་ཤ་ནལ་ཊུར་བོ་ང་ད་སྐུལ་ཀ་ལཱས་སི་འགྲུལ་ལེ་སྐྱིལ་ལ་ཁྱེར་དགོས་ས་ཟེར་ཁན་བོ་དེ་ཁོ་ནས་དེ་ཀ་ཐག་བཅད་མཛད་དེན་པིན་ཡ་ལེ། ཨིན་ནའང་ད་སྟས་ཏེ་ཁྱེར་ན་ཁོ་ནས་ང་ཡ་ཁ་ལུས་ཁན་ཙོགས་ཤིག་ང་ཡ་དེ་བོ་མཐོང་འདུག་ཡ་ལེ། ང་ཡ་དེ་བོ་ཀོས་ཅན་རག་ཡ་ལེ། རི་ཀྲུཊ་མེནཊ་ནང་འབྲེལ་ཏེ་ནོ་ཊི་ཕི་ཀེ་ཤན་ཁོ་ནས་རི་ཀྲུཊ་མེནཊ་ནོ་ཊིས་ཤིག་ཕིངས་ཀྱག་པ་ལེ། དེ་བོ་པྲོ་པར་ཞིག་མི་རུག་ཟེར་ནའང་ད་དེ་བོ་ཟེར་ནའང་འགྲིག་ཅེས་འདུག་ཡ་ལེ། ཅི་ཟེར་ན་ཀོས་ཅན་དེ་བོ་འདུག། ང་ད་རི་ཀྲུཊ་མེནཊ་ནི་ཁ་ཝེ་ཀེན་སི་གུན་ནི་ཁ་ཁེ་ཏེ་ནང་སབ་ཇེཀ་གུན་ནང་པྲོ་པར་མ་འདྲི་ཁན་ཙོགས་ཤིག་འདུག་ཡ་ལེ། ཅི་ཟེར་ན་ང་ད་ CIBS ནང་ཀོ་དེ་བོ་རྒྱུས་སུ་ཀྱག་གི་སཾ་སྐྲྀཏ་ན་ཕི་ལོ་སོ་ཕི་ལ་བ་ན་སཾ་སྐྲྀཏ་བོདྷ་དར་ཤན་ཟེར་ར་ནོག་ཡ་ལེ། དེ་བོ་མན་པ་ཅི་ཅི་ཁ་དེ་བོ་བྲིས་ཏེ་འདུག་ཡ་ལེ། Buddhist philosophy, Sanskrit oblique Pali. ཅི་ཅིག་སོང་ས་ལེ། ཅི་ཅིག་ཁ་ Buddhist philosophy, Sanskrit medium. ཅི་ཅིག་ཁ་ Sanskrit literature, ཅི་ཅིག་ཁ་ Sanskrit ཁོ་རང་བྲིས་འདུག་ལེ། ད་དེ་བོ་མ་ཀོས་ཅན་ཨེ་བལ་འདུག་པ་ལེ། ཐོ་རེ་སཾ་སྐྲྀཏ་འབྲི་ཁན་བེ་ཁ་སཾ་སྐྲྀཏ་ལི་ཊེ་རེ་ཅར་ཡོང་ཅེ་ན་སཾ་སྐྲྀཏ་བོདྷ་དར་ཤན་ཡོང་ཅེ་ནོག་ལེ། དེ་ན་ཙོགས་ཁེ་ཏེ་ནང་ཨི་ང་ད་རི་ཀྲུཊ་མེནཊ་ནི་ཇེ་ནེ་རལ་ཨིན་ཕོར་མེ་ཤན་ནི་ནང་ཀོ་ཡང་ཀོས་ཅན་ཨེ་བལ་ཀ་ལོས་ཁ་ཅིག་མ་ཀོས་ཅན་ཨེ་བལ་འདུག་ཡ་ལེ། དེ་ནང་ཀོ་ཁོ་ནས་ཅི་ཅིག་དེ་བོ་ཟེར་ཏེ་འདུག་པ་ལེ། དག་ས་ང་ད་ཨི་ཝེ་ཀེན་སི་བོ་ཁེ་ཏེ་ནང་ཊེན་ཊེ་ཊིབ་ཨིན་ཟེར་ཏེ་འདུག་ཡ་ལེ། ཁོ་ན་ཁེ་ཏེ་ནང་རའིཊ་ཡོད་ཀི་ཨི་པོསཊ་བོ་ཨིན་ཀི་རིས་སང་ཅོ་ཨིན་ཌི་ཀི་རིས་སང་ཅོ་ཨིན་ཟེར་ཁན། ད་ཨི་ཀ་ལོས་ཁ་ཅིག་མ་ཀོས་ཅན་ཨེ་བལ་འདུག་ཡ་ལེ། ཡང་ཅི་ཅིག་ཏོའང་འདུག་གི་སུ་ཞིག་ཨེ་པི་ལའི་མ་ཅོ་ཡོད་ན་གལ་ཏེ་ཨེགས་པར་ཊ་ཅིག་རི་ཀོ་མེནཌ་ཡོད་ན་ཏོའང་ཁོ་ནས་ནན་ཅེས་ཨིན་ཟེར་ཁན་ནི། ད་ཀ་ལོས་གུན་ནི་ནང་ཀོ་མ་ཨི་ཟུག་མང་པོ་འདུག་ཡ་ལེ། དེ་ན་ཙོགས་ཡང་ཅི་ཅིག་གལ་ཏེ་ཁོ་ནས་ཁེ་ཏེ་ནང་ཅི་ཅི་རྐང་ཅེས་པོ་པོ་ཞིག་ག་རྐང་སྟེ་ཡོད་ན་ཡ་ལེ། ད་དེ་ཕི་ཁོའི་སང་མ་ཡང་སུ་ཊེ་བལ་ཞིག་ཐོབ་ན་ཁོ་ལོ་ཝར་པོསཊ་ཏེན་ཟེར་ཁན་ཙོགས་ཤིག་ཡོང་ཅེ་མ་ནེ་ལེ། The university may offer lower post to the candidate who may have applied for the higher post in case suitable candidates are not available for the advertised post. ད་ཡུ་མ་ཀོས་ཅན་ཨེ་བལ་འདུག་ཡ་ལེ། ཨི་གུན་ནང་ཁོ་ནས་ཀི་ལི་ཡར་ཕི་ཀེ་ཤན་བཏང་དགོས་ཤེས་མ་ཁག་ཅན་འདུག་བསམ་མ་རག་ལེ། ཨི་སར་ཊི་ཕི་ཀེཊ་སྐུ་ལིང་སར་ཊི་ཕི་ཀེཊ་བོ་ན་ཨི་ཤུ་ནང་འབྲེལ་ཏེ་ད་འཇུག་པའི་ང་ཞེ་ཚང་མས་ད་རི་ཀུ་ཨེསཊ་ཙོགས་པོ་ག་ཟུག་ཞིག་ཨིན་ཟེར་ན། ད་སྤྱིར་བཏང་ཨི་སམ་པུར་ཎ་སཾ་སྐྲྀཏ་ཡུ་ནི་ཝར་སི་ཊི་ན་ཨེ་ཕི་ལི་ཡེ་ཤན་ཡོད་ཁན་ནི་སར་ཊི་ཕི་ཀེཊ་བོ་རི་ཀོག་ནའིཛ་མེད་དེ་ནོག་ཟེར་ན་དེ་སྤེ་ར་མ་ནོག། རི་ཀོག་ནའིཛ་ཡོད་དེ་ནོག་ལེ། བཊ་ཡུ་ག་ཟུག་སིས་ཊེམ་ཞིག་ཨིན་ན་འགྲུལ་ཏེ་ཨིན་ཟེར་ཁན་བོ་ཁྱེར་ཏེ་ན་ཀའོ་ང་ཏི་ UT ཨེཌ་མི་ནི་སི་ཊྲེ་ཤན་ཡོད་ཡང་ང་ཞ་རང་ CIBS ཨེཌ་མི་ནི་སི་ཊྲེ་ཤན་ཨིན་འགྲོ་པུ་ར་མ་ནེ་ནེ་ཤ་ནལ་ལ་ཨིན་ཊར་ནེ་ཤ་ནལ་ལེ་ཝལ་ཚུགས་པ་ཨེག་རོ་ཊེས་རྒྱ་ཆེན་པོ་ཆ་གོས་སོག་ཡ་ལེ། ཀའོ་ཁྱེར་ཏེ་ན་ཨི་སིས་ཊེམ་བོ་ག་ཟུག་ཞིག་འགྲུལ་ཏེ་ནོག་ཟེར་ཁན་བོ་ཧ་ལེ། སྤྱིར་བཏང་རི་ཀོག་ནའིཛ་ཡོད་དེ་ནོག། པྲོ་པར་བོརཌ་ཅིག་མེད་དེ་ནོག་སམ་པུར་ཎ་སཾ་སྐྲྀཏ་ཡུ་ནི་ཝར་སི་ཊི་ཁོ་རང་ཡ་ལེ། དེ་སོང་པ་སང་དཀའ་ངལ་བོ་དེ་ག་ནང་སོང་ནོག། ད་ང་ཞེ་དེ་ན་ཞུ་བ་ཨིན། ཡུ་ཁྱེར་ཏེ་ན་ག་ཟུག་སིས་ཊེམ་ཅིག་ན་འགྲུལ་ཏེ་ཨིན་དེ་ཀ་ཁྱེར་ཏེ་ན་ཨེག་རོ་ཊེས་རྒྱ་ཆེན་པོ་ཆ་གོས་སོག་ཟེར་ཅེས་ཤིག་ཡ། སར། जो CIBS के काफ़ी इश्यूज है। जी, जी। एक इश्यूज तो पहले से ही थी, जो सर्टिफिकेट था 12th class तक, जी, जी। सम्पूर्णानंद यूनिवर्सिटी के साथ, उसके बाद एक टाइम पे डीएफिलिएशन भी हुआ था। जी। तो हमें आज सुनने में मिल रहा है कि बहुत सारे स्टूडेंट्स ने को जब जॉब अप्लाई कर रहे हैं तो वो रिकॉग्नाइज नहीं हो रहा है करके। जी, तो जी। उसके बारे में उनका सोल्यूशन क्या निकाल रहे हो सर? रिसेंटली जो है 1 अगस्त को मेरे पास एक एप्लीकेशन आया, जिसमें बताया गया कि ये जम्मू स्कूल बोर्ड जो है, वो सम्पूर्णानंद संस्कृत यूनिवर्सिटी के द्वारा दिए गए 10th और 12th के सर्टिफिकेट को नहीं मान रहा है। तो हमने तुरंत जम्मू बोर्ड के डायरेक्टर जो सुधीर सिंह साहब हैं, उनसे हमारी बात हुई अगस्त में ही, और उन्होंने ये कहा कि 2021 से ये Ministry of Education, Government of India ने ये 10th और 12th के सर्टिफिकेट के इक्विवेलेंस का काम जो है association of Indian universities को दे दिया है। तो सम्पूर्णानंद ने वो उसका इक्विवेलेंस नहीं करवाया है, इस वजह से हम नहीं मान रहे हैं। और आज के डेट में 2021 के बाद हम तभी उसको इक्विवेलेंट मानेंगे जब वो AIU से इक्विवेलेंट डिक्लेयर किया हुआ होगा। तो फिर मैं तुरंत AIU में भी बात किया, जैसे ही जब मुझे ये जानकारी मिली, बल्कि मैं पर्सनली गया वहाँ पे, तो मालूम हुआ कि फिर 6 सितंबर से जो है ये काम ministry of education ने NCERT को दे दिया है। और मैं 6 सितंबर के बाद पहुँचा था, तो उन्होंने कहा कि अब नोटिफिकेशन हो चुका है और अब हम फ्रेश एप्लीकेशन नहीं ले रहे हैं। और इस बीच मैंने सम्पूर्णानंद संस्कृत यूनिवर्सिटी के VC से भी बात की, हमारी बातें हुई। उन्होंने भी कहा कि हाँ, ये हमारी 10th और 12th certificate का इशूज़ कई बार आता रहता है, तो इंडिविजुअल लेवल पे हम उसको डील कर लेते हैं। जब उनको हमने ये बताया कि ये जो है आपकी डिग्री का, आपके सर्टिफिकेट्स जो 10th और 12th के हैं, इसका इक्विवेलेंस बहुत ज़रूरी है और वो आपने नहीं करवाया है और वो काम अब जो है NCERT को दे दिया गया है। तो फिर मैं दिल्ली में ही था, NCERT के डायरेक्टर से भी मिला। अभी रिसेंटली, चूँकि तुरंत अभी नोटिफाई ही हुआ था, तो उन्होंने ये कहा कि अभी हमने अपना मोडलिटीज़ तय नहीं किया है, लेकिन इसके पहले AIU ने अपना सारा मोडलिटीज़ तय करके कई इस स्कूल बोर्ड्स को जो है और कई यूनिवर्सिटीज़ को इक्विवेलेंस उसने दे दिया था। तो उसने कहा कि अगर AIU वालों ने बताया मुझे कि अगर ये NCERT चाहे तो हमारे मोडलिटीज़ को अडॉप्ट करके वो सम्पूर्णानंद के एप्लीकेशन को ये कंसीडर कर सकता है। तो फिर मैं वहाँ से सीधा सम्पूर्णानंद यूनिवर्सिटी के VC से बात किया। उन्होंने कुछ अपनी लाचारी जताई, चूँकि 8 अक्टूबर को उनका कन्वोकेशन था और फिर अभी 11 से 14 के बीच में नैक की टीम आनी थी। तो पहले तो उन्होंने मना किया। हमने कहा कि देखिए, आपके बाकी बच्चों का नहीं पता ये जो है, लेकिन हमारे बच्चे बहुत जागरूक हैं और उनको समस्या आ रही है, तो ये जो है आप इसको immediately take up कीजिए। फिर मैंने कहा कि मैं आपके पास आता हूँ, फिर आप समझ पाएंगे कि ये कैसे होगा। फिर मैं वहाँ पे गया, सारा कुछ ये AIU और NCERT से समझने के बाद जो इनका मोडलिटीज़ था, सब सारा पेपर वगैरह ले करके, फिर जब मैं वहाँ पे गया ये जो है, तो उन्होंने जो है, ये एक और जानकारी मुझे मिली थी कि जो हमारा department of education जो है, उसका सेकेंडरी स्कूल का जो डिपार्टमेंट है, दो डिपार्टमेंट है, सेकेंडरी स्कूल और एक हायर एजुकेशन का, एक secondary school education का। तो secondary school education भी अपना एक वेबसाइट पे list of boards को ये मेंटेन करते हैं। वो उसमें करीब अभी 50 प्लस बोर्ड्स ये लिस्टेड हैं। ये जो है, उसमें भी सम्पूर्णानंद का नाम लिस्टेड नहीं है। मैंने वो भी VC को बताया जब पर्सनल हमारी मीटिंग हुई, तो खैर उन्होंने उसमें दो तीन कंडीशंस हैं मैडम, जो भी बोर्ड या तो सेंट्रल लेजिस्लेचर से जो क्रिएट हुआ है, या तो स्टेट लेजिस्लेचर से क्रिएट हुआ है, या कोई गवर्नमेंट नोटिफिकेशन से, चाहे वो स्टेट गवर्नमेंट हो या सेंट्रल गवर्नमेंट, उसी बोर्ड को ये मान्यता देते हैं। तो ये हमारा सम्पूर्णानंद संस्कृत यूनिवर्सिटी जो है, state university act के तहत, UP state university act के तहत गवर्न्ड है, तो उनका सारा कुछ एक्ट के अनुसार है ये जो। फिर VC साहब को हमने बताया, तो इमीडिएटली उन्होंने जो है secretary secondary education को एक चिट्ठी लिखा। चिट्ठी की कॉपी मेरे पास भी उन्होंने रेफ़र किया, क्योंकि हमने उनसे रिक्वेस्ट किया था कि ये समस्या आ रही है, तो आप एक सेक्रेटरी को चिट्ठी लिखें और उसकी कॉपी हमारे को भी दें ये जो। तो वो secondary school education वाले डिपार्टमेंट के लिस्ट में डालने के लिए तो वो तो ये चला गया मैडम। एक जो, तो अगर वहाँ भी हो जाता है तो भी हमारा फिर ये JK board जो है उसको मान लेगा ये जो। इस बीच मैंने director JK board से भी बात किया ये जो है, जब मैं AIU के ऑफिस में था और सम्पूर्णानंद दोनों में, उन्होंने भी सम्पूर्णानंद के VC को बता दिया कि ये रिक्वायरमेंट है, आप इमीडिएटली करके भेजो, फिर मैं उसको टेकअप करूँगा और इसको करूँगा ये जो है। ये हुआ डिग्री के इक्विवेलेंस वाली बात मैडम। एक जो जॉब वाली बात है, पिछले साल मैडम, इसके पहले तो एक IB का आया था, junior commissioned officer का, तो उसमें भी हमारी डिग्री को नहीं माना था जब मैं उसमें ज्वाइन ही किया था। उस समय जो है लास्ट डेट भी आ चुका था, लेकिन हमने प्रयास किया, वो डेट को एक्सटेंड किया गया। हमारी डिग्री को मान्य करते हुए हमारे यहाँ लेह में सेंटर बनाया गया और उसमें 15 पोस्ट थे, चार बच्चे हमारे सेलेक्ट हुए। पिछले साल फरवरी 25 को मैम, इसी साल 25 फरवरी 2025 को मेरे पास ये सूचना आई कि कुछ पोस्टल डिपार्टमेंट से कुछ लोअर लेवल के पोस्ट्स आए हैं, 10th और 12th standard के। उसमें जो ऑनलाइन, चूँकि वो रिक्रूटमेंट था, ऑनलाइन पोर्टल पे सम्पूर्णानंद नहीं दिखाई दे रहा है। फिर मैं 3 मार्च को सीधा चला गया डीजी पोस्ट के पास, डाक भवन, न्यू दिल्ली में। चिट्ठी बनाया और हमने कहा कि ये इसमें शो नहीं कर रहा है और ये legally state university है, ये सम्पूर्णानंद संस्कृत यूनिवर्सिटी, तो उसको उसमें डाल करके ये किया जाए ताकि हमारे बच्चे उसमें अप्लाई कर सकें। जब मैं वहाँ डीजी के पास गया तो डीजी साहब ने ये मुझे बताया कि आपके ये सारे पेपर्स, जो मैंने बताया कि तीन कंडीशंस होने चाहिए, ये तीनों कंडीशन सम्पूर्णानंद फुलफिल, तीनों में से कोई एक कंडीशन फुलफिल कर रहा है। अगर स्टेट लेजिस्लेचर ने बनाया है तो कोई बात नहीं, वो भी चलेगा, लेकिन वो सारे पेपर मेरे पास आने चाहिए। उसी समय फिर मैंने सम्पूर्णानंद के वीसी से बात किया और हमने कहा कि ये वीसी साहब, ये तो हर जगह पे इस तरह की समस्या आती है, आपको इसको बड़े लेवल पे टेकअप करना चाहिए। वहाँ के स्टेट मिनिस्टर, जो स्टेट के एजुकेशन मिनिस्टर हैं, उनके साथ, और आपको भी प्रयास करना चाहिए। खैर, उसके लिए भी हमने अब इस विजिट में डीजी से सारा पेपर के साथ उनसे लेटर लिखवा लिया है। अब मैं कोशिश कर रहा हूँ कि मेरी डीजी से फिर से मुलाकात हो, और इस बीच हमारी बात हुई है, सम्पूर्णानंद के वीसी भी दिल्ली आने वाले हैं। हम लोग दोनों मिल करके इसके लिए प्रयास करेंगे और मैं विश्वास रखता हूँ मैडम कि बहुत जल्दी ही ये जो है हम इस प्रॉब्लम को सॉल्व कर लेंगे। दूसरी बात, ये जॉब वाली भी हो गई, इक्विवेलेंस वाली भी बात हो गई। तो इक्विवेलेंस का ऐसा, हमारे Central Institute of Buddhist Studies की डिग्री कहीं चैलेंज नहीं हो रही। प्रॉब्लम आ रही है 10th और 12th की डिग्री में, और वो प्रॉब्लम का जो मेजर कारण है वो ये कारण है कि सभी बोर्ड्स जो है पाँच सब्जेक्ट्स पढ़ाते हैं और हम लोग सात सब्जेक्ट पढ़ा रहे हैं। अभी जेके बोर्ड से जब मेरी बात हो रही थी, पहले भी हम लोगों ने प्रयास किया था सीआईबीएस ने कि हम सम्पूर्णानंद को छोड़ करके जेके बोर्ड में चले जाएं। तो जेके बोर्ड के डायरेक्टर से बात हुई थी तो उन्होंने कहा भोटी लैंग्वेज तो हमारे पास है, आप जो है वहाँ से थ्रू एलजी जो है आप एक एप्लीकेशन मूव करवाएं कि यहाँ पे भोट बौद्ध दर्शन भी सब्जेक्ट में इंक्लूड कर लिया जाए, तो फिर हम लोग उसका बोर्ड कंसीडर करेगा, उसको इंक्लूड कर लेंगे, फिर आप मेरे पास आ जाएं। जब हमने उनको बताया कि ये जो हमारा भोट बौद्ध दर्शन और भोटी जो है हमारा कंपलसरी सब्जेक्ट्स में है, आप जो कंपलसरी दे रहे हैं उसमें से दो एडिशनल में ले आना होगा और ये दो हमारा कंपलसरी में डालना होगा। फिर उन्होंने कहा कि ये तो मेजर डिसीजन है, इसके बारे में मैं कुछ नहीं बता सकता, आप चेयरमैन से आकर के मिलो। मेरी ये बहुत जल्दी योजना है, मैं बहुत जल्दी जाऊँगा वहाँ पे जेके बोर्ड में भी। एक तीसरा ऑप्शन, मैं रुकूँ या बोल दूँ? नहीं, नहीं, मैं सर, हमारा क्वेश्चन ये रहेगा ना कि आपको आके 3 साल हो गया। जी। जो यूनिवर्सिटी एक बोर्ड के साथ एफिलिएटेड है, आपने किस बोर्ड के साथ एफिलिएट करने के लिए आपने कोशिश किया, ये बताएंगे? क्योंकि आपको पता है, इससे पहले भी बहुत बच्चे सड़क पे आके बहुत जी, किया जी, जी, प्रोटेस्ट। जी। तो उस समय जो समस्या थी ना सर, हाँ जी। वो समस्या ये थी कि उस समय हमने डिसएफिलिएट कर लिया था, हाँ। इसलिए हमारी डिग्री रिकॉग्नाइज नहीं हो रही थी। उसके बाद हमने उसको डिसएफिलिएशन को ये करके फिर से उसी एफिलिएशन को फिर से ये कर दिया, ये उसको रिवैलिड करवाया, तो फिर हमारी डिग्री सब जगह मानी जाने लगी। और सम्पूर्णानंद चूँकि बहुत ही पुरानी यूनिवर्सिटी है, 1759 की यूनिवर्सिटी है सर, अंग्रेज़ों के ज़माने की, तो उसके बहुत सारे पेपर्स जो है नहीं मिलते हैं। बाद में 1973 में जो UP state university act आया, उसके तहत फिर इसको यूनिवर्सिटी का दर्जा दे दिया गया। और अब वो सब सारा पेपर हमारे पास आ चुका है। और ये 2-2.5 सालों में ये पहला केस मेरे पास आया है जब किसी बोर्ड ने हमारे 12th और 10th के सर्टिफिकेट को मानने से मना किया। इस बीच एक भी कंप्लेन नहीं आया मेरे पास। जो डाक पोस्टल डिपार्टमेंट का आया, उसको मैंने अपने लेवल पे तुरंत ये करने का प्रयास किया। दूसरे बोर्ड में जाने में समस्या ये है कि ये जो सात सब्जेक्ट जो हम लोग पढ़ा रहे हैं, ये किसी बोर्ड में, इंडिया के किसी बोर्ड में नहीं चल रहा। वो पाँच ही सब्जेक्ट पढ़ाते हैं, तो पाँच सब्जेक्ट हम लोग फिर हमारे लिए वो मान्य नहीं है, क्योंकि हमारा जो इंस्टीट्यूट बना है, इसका ऑब्जेक्टिव्स भोटी और भोट बौद्ध दर्शन है, तो भोटी और भोट बौद्ध दर्शन हमारा होना चाहिए। अब जेके बोर्ड तैयार है कि हम इसको ऑप्शनल के रूप में रखेंगे, लेकिन उसके लिए तो हमारे लिए इतनी आसान नहीं होगी, क्योंकि ये एक पॉलिसी डिसीजन होगा जिसमें जितने भी सीआईबीएस के स्टेक होल्डर्स हैं, सबका इसमें ये लेना होगा कि इसको हम कैसे ये कर सकें। दूसरी बात जो रही, वो जो मैं करना चाह रहा था कि एक अपना बोर्ड क्रिएट करने का ये जो है, तो अपना बोर्ड क्रिएट करने का फिर वही तीन क्राइटेरिया है कि या तो पार्लियामेंट इसको ये करे, या तो स्टेट लेजिस्लेचर करे, और या तो government of India, जिसके तहत हमारा इंस्टीट्यूट चल रहा है, हमारे को एक परमिशन दे Executive orders के द्वारा कि हाँ, आप एक बोर्ड इस्टेब्लिश कीजिए। अगर हम बोर्ड इस्टेब्लिश करते हैं तो जिस समय से बोर्ड इस्टेब्लिश होगा उसके ऑनवर्ड्स तो सारी हमारी समस्याएं सॉल्व हो जाएंगी। फिर भी हमारे बोर्ड को भी इक्विवेलेंस का वो करना ही होगा। लेकिन जो अब तक हमारे बच्चे जो पास आउट हुए हैं सम्पूर्णानंद से, उनके लिए तो हमें इक्विवेलेंस करवाना ही करवाना है और जेके बोर्ड का ये रिकॉग्निशन लेना है। मैं उनके पास गया, करीब 65 इंस्टीट्यूशंस का उनके पास इक्विवेलेंस का लिस्ट बना हुआ, 2015 का अपडेटेड लिस्ट उन्होंने मुझे प्रोवाइड करवाया, उसमें जेके बोर्ड नहीं है। अब जेके बोर्ड में मैं प्रयास करूंगा कि जितना जल्दी से जल्दी हो, वो हो जाए। सर, एक और एक इश्यूज है जो आपके पास वैसे पहले भी लेटर आ चुका होगा। जी। रिक्रूटमेंट को लेकर सर। जी, जी। जो 13 पॉइंट रोस्टर जी, जी। को अप्लाई किया था। जो लद्दाख का जो सीन है सर, जी। इसमें ओबीसी तो है नहीं रिजर्वेशन। जी, जी, बिल्कुल नहीं। Maximum of the seats जो निकला है जो ओबीसी के लिए ही है। जी, जी। तो इस पे एक कंसर्न है कि जो लद्दाखियों के लिए जॉब अपॉर्चुनिटीज को रिड्यूस किया जा रहा है। नहीं, नहीं मैडम, ये इस पे मैं क्लियर कर दूं, हमारा सेंट्रल गवर्नमेंट का इंस्टीट्यूशन है, हमारे लिए सेंट्रल गवर्नमेंट का ही रोस्टर एप्लीकेबल होगा। अभी तक मैं यही जानता था। Recently UT government ने अपना रोस्टर ये किया है। जब ये बातें हमारे पास आई, मंत्रालय में भी गई, तो मंत्रालय में मैंने इस पे चर्चा की है। मंत्रालय ने यही कहा है कि सारा केस बना करके, जैसे जो हमने रोस्टर ये किया मैडम, तो रोस्टर ये किया, चूँकि बैकलॉग बहुत हमारा पड़ा हुआ था, चूँकि पीछे दो जो रिक्रूटमेंट हुए थे उसमें ये SC, ST, OBC के पोस्टें बहुत सारी खाली रह गई थी, तो खास करके ओबीसी की पोस्टें, तो बैकलॉग हमारा 12 पोस्ट का बैकलॉग है, अभी हमने मात्र छः ही किया था। तो उसके लिए मुझे कोई दिक्कत नहीं है मैडम। जब हमने मंत्रालय में भी बात चली गई, हमने भी जब मंत्रालय में अप्रोच किया, तो हमने अभी ये डिसीजन लिया है कि जब तक अब हमें मंत्रालय से क्लियरेंस नहीं मिलेगा, हम रिक्रूटमेंट की कोई कार्रवाई नहीं करेंगे। और जो अभी हमारा जो प्रेजेंट जो रोस्टर है, इसका पहले हम सारा क्लियरेंस जो है पहले मिनिस्ट्री से लेंगे, with reference to the मतलब recent roster of the जो यूटी गवर्नमेंट है। अगर मिनिस्ट्री हमारे को अलाउ कर देती है कि हाँ, यूटी गवर्नमेंट के रोस्टर पे आप इसको एडवर्टाइज कीजिए, तो हम इसको री एडवर्टीजमेंट में चले जाएंगे। सो vice chancellor CIBS के पास एक सिग्निफिकेंट अथॉरिटी है कि एसटी रिजर्वेशन के लिए कर सके, जो 15% एसटी वो तो रिजर्वेशन। 7.5% मैम, 15% जो है एससी के लिए है और 7.5% एसटी के लिए है। तो वो तो मैडम रोस्टर का तो रूल है ना, वो तो थंब रूल है, उसमें आपने कुछ नहीं करना है उसके। क्योंकि एक कंसर्न उससे निकला था ना सर, एक ऑडियो लीक हुआ था। जी, जी, जी। जिसमें से हाँ, हाँ, कुछ पॉइंट मेंशन किया गया था, जिसमें हम बिहार पुलिस को ही भरेंगे। जी, जी। उसको काफी लिंक किया गया है इस हाँ, हाँ, वो लिंक किया गया है। एलबीए जो लद्दाख बुद्धिस्ट एसोसिएशन लद्दाख गोम्पा साहब के बोर्ड मेंबर है, उनको बहुत बहुत सारे, बहुत अनपार्लियामेंट्री लैंग्वेजेस और abusive languages use किया गया था। बड़ा अनफॉर्चुनेट इवेंट हुआ ये जो है, मैं इसकी जितनी भर्त्सना हो वो कम होगी। और ये इसकी सूचना मुझे दी गई थी और मैंने इस पे इमीडिएट एक्शन भी लिया था। उस बंदे को हमने एएओ के पोस्ट से तुरंत हटाया था। अभी सितंबर 8 को हमने उसको प्रिंसिपल से भी हटा दिया। और अभी रिसेंटली हमने वो, चूँकि ये बहुत ही सेंसिटिव मैटर था, तो हमारा संस्थान डीस्टेबलाइज नहीं हो, इस वजह से हमने ये निर्णय लिया था कि चूँकि ये हमारी, जहाँ से भी हमारी बात हुई थी, हम लोगों ने यही तय किया था कि इसको हम लोग कहीं और आगे नहीं निकलने देंगे और यहीं पे इसको ये करेंगे। लेकिन हमें ये इंस्ट्रक्शन आया था कि इस पे अप्रोप्रिएट एक्शन आपने लेना है। हमने अप्रोप्रिएट एक्शन लेते हुए उसको इमीडिएटली ऑफिस से बिल्कुल बाहर किया, सब जगह से सभी तरह का पावर्स उसका सीज कर लिया। क्योंकि वो परमानेंट एम्प्लॉई है, तो उसके लिए सारा प्रोसेस होता है मैम ये जो। लेकिन दुर्भाग्य से इधर ये रिसेंटली जो है वो वायरल हो गया, वायरल हो गया, वो हमारे बच्चों के पास भी पहुंचा और बच्चों का आक्रोश जो है वो लाजिमी है। वो मैं नहीं कहता कि वो गलत है, वो बिल्कुल ये जो है मेरे लिए भी बहुत वो तकलीफदेह है। मैं अपनी 58 साल की उम्र में मैं इस तरह से पहली बार रूबरू हो रहा हूँ, जिसमें मेरा कोई दोष नहीं है और मैं उसको फेस कर रहा हूँ। लेकिन उस पर अप्रोप्रिएट एक्शन हो चुका है, हमने पुलिस में कंप्लेन दर्ज करवा दिया है और तीनों को, जो तीनों जो वॉइस हैं, जो तीनों को आइडेंटिफाई करके बाय नेम हमने पुलिस कंप्लेन किया है और तीनों को सस्पेंशन में डाल दिया है। आपकी तरफ से भी पुलिस कंप्लेन किया है सर? जी, मेरी तरफ से, मेरे सिग्नेचर से गया है। अच्छा, अच्छा। जी। और बच्चों का ये भी कहना है सर, अभी हमने बात किया उनसे कि कोई भी अगर जो यूनिवर्सिटी का जो इश्यूज उठाए। इश्यूज उठाए, उनको सप्रेस किया जाए, टारगेट किया जाए। नहीं, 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 ये कल, ये हमारी जब अभी मैं रिसेंटली जब सब जगह से मिल करके आया ट्यूसडे को आया तो बच्चों ने जिद किया कि हमें आज ही वीसी साहब से मिलना है। हालांकि जिस दिन मैं आता हूँ उस दिन मेरी तबीयत थोड़ी ख़राब हो जाती है, लेकिन फिर भी मैं बच्चों के साथ 2 से 3:30 बजे तक बैठा, एक एक पॉइंट हमने उनसे डिस्कस किया, जो उन्होंने इशू रेज़ किए। बाद में एक बच्चे ने ये कंसर्न ये शो किया, हमने कहा कि आप हमारे सभी बच्चों के बराबर हो, ये भूल जाओ ये जो है, और अगर कोई भी सही चीज़ों के लिए अगर डेमोक्रेटिक तरीके से अधिकार का डिमांड किया जाता है, तो उसमें कहीं कोई किसी के साथ किसी तरह का कोई ये नहीं होगा। मैं आपके माध्यम से भी अपने बच्चों को एश्योरेंस देना चाहता हूँ कि इस तरह की बातें बच्चे ना करें, वो अपने पढ़ाई पे ध्यान दें। उनके जो भी इशूज हैं, जितना जल्दी होगा, मैं इसको सॉल्व करने की कोशिश करूँगा। क्योंकि ये मामला सम्पूर्णानंद संस्कृत यूनिवर्सिटी का है और ये जेके बोर्ड का है, तो ये मेरे हाथ में कुछ नहीं है। मैं प्रयास कर सकता हूँ और मैं प्रयास कर रहा हूँ। सर, अभी और एक भी उन बच्चे बता रहे कि एक स्कूल का ब्रांच है जो सीआईबीएस के हिमाचल बोर्ड के साथ। हिमाचल बोर्ड के दो दो मार्कशीट इशू जी, और जी, दूसरा इशू ये भी है सर कि उनका कहना है कि जो स्टाइपेंड मिलता है एक ही जो अकाउंट में जाता है पर्सनल, तो काफ़ी सारा है क्योंकि नहीं, मैं बता रहा हूँ, ये कंप्लेन मेरे पास आया था एक महीना पहले, कंप्लेन आया था। तो उसका जो पहला प्रोसेस यही होता है कि जिसके खिलाफ कंप्लेन हो, कंप्लेनेंट का नाम छिपा करके उससे हम एक्सप्लेनेशन मांगते हैं। हमने एक्सप्लेनेशन कॉल कर लिया है, एक्सप्लेनेशन का रिप्लाई आ चुका है। एक कमेटी हम बनाने जा रहे हैं जिसमें हमारे मिनिस्ट्री के भी एक बंदे होंगे और वो कमेटी इसको इंक्वायर करेगी और उसके बाद रिपोर्ट जो जैसा देगी उसके अनुसार हम एक्शन लेंगे। और सर, जी। सीआईबीएस का पहले से काफ़ी इश्यूज रहा है, हर चीज़ कुछ ना कुछ इश्यूज आ रहे हैं, जी, जी। बच्चे पढ़ाई के जगह प्रोटेस्ट करने में लग जाते हैं। तो इस तरह से आप being a VC किस तरह से इंश्योर करते हो कि जो सीआईबीएस का इंस्टीट्यूट है वो सिस्टमेटिकली चले और ट्रांसपेरेंट चले? मैडम, मैं पिछले 2.5 साल से इसी के लिए काम कर रहा हूँ और काफ़ी सारी समस्याएं हमारी सॉल्व हुई हैं और बहुत बढ़िया इंस्टीट्यूट चल रहा था। ये इक्का दुक्का इस तरह के सवाल भी मेरे पास नहीं आए थे पिछले 2.5 साल में, ये दो छोड़ करके, ये post, department of post का और दूसरा ये जेके बोर्ड का जो है। इसके पहले मेरे समय में कुछ भी नहीं आया, सब कुछ बढ़िया चल रहा था। मैं बच्चों से ये कह रहा हूँ कि जो भी इस तरह के ये प्रॉब्लम्स आते हैं, आप एक तो इंडिविजुअल मेरे पास लेकर के आओ। मैंने अपना दरवाज़ा बिल्कुल 6th class के बच्चों के लिए भी खोला हुआ है, सारे गोंडपा टीचर्स, कोई भी हमारे पास किसी टाइम आ सकता। मेरे जानकारी में जितनी भी चीज़ें आती हैं, मैं तुरंत उसको टेकअप करता हूँ और जो भी अप्रोप्रिएट अथॉरिटी होता है, वहाँ मैं अप्रोच करता हूँ। और अभी तक मैं जितने भी इश्यूज़ को लेकर के गया हूँ, चाहे वो मंत्रालय हो, चाहे वो सम्पूर्णानंद हो, चाहे जो भी हो, सभी जगह से हमें पूरा सहयोग मिला है। और मैं बच्चों को, मैं बार बार कह रहा हूँ आप लोगों की तरफ से कि आप लोगों के माध्यम से मैं ये कहना चाहता हूँ कि बच्चे बिल्कुल शांतिपूर्वक पढ़ाई करें। पीछे बच्चों का मैंने स्टाइपेंड दुगना करवाया मैडम। अभी हमारा रिसेंटली हमारा फिनांस कमेटी हुआ, हमारे बच्चों को अभी बस का जो है, हमारे पास जो डे स्कॉलर्स हैं मैडम, उसके लिए हमने बसें ली हुई हैं, लेकिन बस केवल हम लोग प्रोवाइड करते हैं, बस का स्टाफ होता है, फ्यूल के लिए बच्चों को पैसा देना होता था। बच्चों का डिमांड आया ये जो है कि हमारे को ये माफ़ कर दिया जाए पूरा। हम फिनांस कमेटी में ले जा करके बच्चों का ये जो है इसमें 50% सब्सिडी का करवा लिया है। तो मैडम, मैं रात दिन लगा हूँ कि इसकी जो भी समस्याएं हों, ये जितनी जल्दी ख़त्म हो। और ये इतनी बड़ी यूनिवर्सिटी है मैडम ये, और जो हमारा जो सात सब्जेक्ट का जो ये समस्या है, ये सबसे बड़ी समस्या बन रही है ये। जी। हाँ सर, ये भी कहना है कि जब से आप आए, जो एक्सपोजर टूर 45 दिन के लिए उनको होते हैं, एजुकेशन, वो भी रिड्यूस किया गया, क्या वजह रहा है? हाँ, ये रिड्यूस करने का सबसे बड़ा कारण ये है कि चूँकि अब हम यूजीसी से गवर्न्ड है, डीम्ड यूनिवर्सिटी है, यूजीसी में ये 180 days one academic year में क्लासेस होनी चाहिए, एक सेमेस्टर में 90 डेज। अगर हम 45 डेज तक बच्चों को भेजते हैं तो वो क्लासेस शॉर्ट हो रही थी। एक तो हम लद्दाख में हैं जिसमें 2.5 महीना सर्दियों की छुट्टी हो जाती है, फिर 15 महीने का समर ब्रेक भी लेते हैं, बीच में कुछ सेमेस्टर ब्रेक का भी ये आता है, तो उसमें क्लासेज हमारी बहुत सफ़र हो रही थी। और चूँकि हमारे को नैक एक्रीडिशन भी चाहिए, नैक एक्रीडिशन में इसके सारे पॉइंट्स हैं कि कितने क्लास आपके पूरे हुए, तो हमने बच्चों को यही ये कहा था कि 10 डेज में आप इसको पूरा करो। ये जो है एजुकेशनल टूर चल रहा है और बच्चे गए हैं पिछले साल नालंदा, बोध गया, वाराणसी, सब जगह होकर के आए हैं। सर, आखिर में आप as a VC, क्योंकि हमने सुना है 400 बच्चे, क्या एश्योरेंस देना चाहेंगे क्योंकि उनकी डिग्री पे इशू ना हो, उनकी सर्टिफिकेट मिलने में? मैं जो आपसे पहले में बता चुका हूँ, उस पे काम चल रहा है और बहुत जल्दी मुझे उम्मीद है। बच्चे पीछे मुझसे कह रहे थे कि आप डेट बताओ, चूँकि ये मेरे ज्यूरिसडिक्शन में नहीं है, सम्पूर्णानंद का है, फिर ministry of education का है, फिर एनसीईआरटी का है और फिर जेके बोर्ड का है। तो इतने जगह से कोऑर्डिनेट करके चूँकि ये काम करना है, थोड़ा वक्त लग सकता है, लेकिन मैं आपसे फिर से रूबरू होकर के मैं आपके माध्यम से फिर मैं ये खुशखबरी देना चाहूँगा कि हमारा ये काम हो जाएगा। उस दिन मुझे बड़ी खुशी होगी ये जो है। और बच्चों से मैं यही बार बार आग्रह करूँगा कि वो शांतिपूर्वक पढ़ाई करें। उनका ध्यान रखने के लिए पूरा सीआईबीएस एडमिनिस्ट्रेशन हमेशा तत्पर है।